ܐܢ ܒܣܡܐ ܠܘܟܘܢ ܫܩܘܠܘܢ ܫܘܦܢܘܟܘܢ. ܫܡܫܐ، ܐܢܬ ܐܢ ܓܠܐ ܕܝܬ ܠܒܝܫܐ ܝܠܗ ܒܢܗܝܐ ܐܡܪܚ ܠܘܟ، ܐܝܢܐ ܐܢ ܒܣܡܐ ܠܘܟܘܢ. ܫܒܩܚ ܠܗܘܢ ܫܟܠܐ ܩܐ ܚܪܬܐ، ܐܢ ܒܣܡܐ ܠܘܟܘܢ. ܒܥܝܚ ܫܪܚ ܓܠܕܐ، ܩܕ ܦܪܩܚ ܓܠܕܐ، ܩܕ ܡܢܝܚܝܬܘܢ، ܣܒܒ ܠܐ ܡܢܫܝܬܘܢ ܩܘܕܡܐ ܚܕܐ ܓܗܐ ܐܚܪܬܐ ܐܝܬܠܢ ܡܢ ܣܥܬ 10 ܚܕܪܝܐ ܢܘܩܙܐ ܩܐ ܕܪܫܐ ܘܗܡܙܡܬܐ ܒܘܫ ܓܘܢܐܝܬ ܒܬ ܗܘܝ. ܚܕܐ ܓܗܐ ܐܚܪܬܐ ܫܩܘܠܘܢ ܫܘܦܢܘܟܘܢ please، ܘܐܚܟܝ ܐܢ ܡܨܚ ܗܕܟܐ ܚܕ ܡܚܫܠܝܘܬܐ. ܒܚܫܒܢ ܚܕ ܣܥܬ ܗܘܐ ܠܗ ܦܪܣܬ ܗܘܡܙܡ ܠܢ. ܐܕܝܐ ܐܢ ܡܨܚ ܚܕ ܡܚܫܠܝܘܬܐ. ܐܝܬܠܢ ܚܕܟܡܐ ܫܘܦܢ̈ܐ ܠܐܟܐ، ܫܝ ܡܨܝܬܘܢ ܝܬܒܝܬܘܢ ܠܐܟܐ، ܐܢܝ ܕܝܢܐ ܝܬܝܒ̈ܐ ܒܪܚܨܐ ܒܥܝ ܝܬܒܝ ܠܐܟܐ. ܐܢ ܒܣܡܐ ܠܘܟܘܢ. ܓܢܐ ܐܚܟܝ ܒܥܝܢ ܝܕܥܢ، ܙܒܘ ܡܕܝܐ، ܟܠ ܡܢܕܝ okay ܝܠܗ؟ Cameras ܡܢܕܝܢ̈ܐ، please. Live, okay? ܪܒܐ ܨܦܝܝ. ܚܕܐ ܓܗܐ ܐܚܪܬܐ، ܫܡܥܢ̈ܐ ܘܦܪ̈ܓܢܐ ܡܘܚܒ̈ܐ ܡܢ ܟܠ ܐܝܟܐ ܕܒܚܙܝܐ ܝܬܘܢ ܘܒܫܡܥܝܐ ܝܬܘܢ، ܘܩܐ ܐܪ̈ܚܢ ܡܘܚܒ̈ܐ، ܡܝܩܪ̈ܝܬܐ ܡܝܩܪ̈ܐ، ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܐܫܘܪܝܬܐ، ܐܬܘܪܝܬܐ، ܕܝܕܥܢ ܗܪ ܬܚܘܬ ܚܕ ܫܡܐ ܝܢܐ ܩܐ ܕܝܢ ܝܕܝܥܐ. ܚܕܐ ܓܗܐ ܐܚܪܬܐ ܒܚܕܝܐ ܝܘܚ ܕܗܘܝܐ ܝܘܚ ܥܡܘܟܘܢ ܒܬܪ ܚܕܐ ܡܢܝܚܬܐ ܕܚܕܟܡܐ ܪܗܬܘܬܐ، ܕܗܡܘܢܐ ܝܘܢ ܩܕ ܐܝܬܠܢ ܚܕܟܡܐ ܗܡܙܡܢ̈ܐ ܐܚܪ̈ܢܐ ܕܗܡܙܡܝ ܘܡܩܪܒܝ ܗܡܙܡܬܐ ܩܕ ܚܪܬܐ ܚܙܚ ܗܠ ܣܥܬ ܟܡܐ ܒܬ ܓܪܫܐ. ܐܕܝܘܡ ܩܕ ܗܘܝܐ ܚܪܬܐ ܡܢܝܚܬܐ، ܐܝܢܐ ܩܐ ܩܘܕܡܐ ܒܠܟܐ ܕܡܓܒܐ ܕܣܥܬ 10 ܥܒܕܚ ܠܗ 10 ܘܦܠܓܐ ܩܕ ܒܘܫ ܝܗܒܐ ܠܘܟܘܢ ܥܕܢܐ ܕܡܛܝܬܘܢ. ܐܝܢܐ ܐܝܡܢ ܐܡܪܐ ܝܘܚ 10 ܘܦܠܓܐ ܩܘܕܡܐ، ܛܠܒܢ ܡܢ ܟܠܘܟܘܢ، ܒܣܡܐ ܠܘܟܘܢ، ܡܢ ܣܥܬ 10 ܗܘܝܬܘܢ ܠܐܟܐ ܩܕ ܫܩܠܝܬܘܢ ܢܝܚܐ ܒܢܝܚܐ ܫܘܦܢܘܟܘܢ، ܩܕ 10 ܘܦܠܓܐ ܕܘܙ ܫܪܚ، ܣܒܒ ܐܝܬܠܢ ܪܒܐ ܢܘܩܙ̈ܐ ܩܐ ܕܪܫܐ ܘܪܒܐ ܬܚܡܢܝܬ̈ܐ ܩܕ ܒܬ ܐܬܝ، ܩܕ ܡܨܚ ܡܛܚ ܠܟܠ ܢܘܩܙ̈ܐ ܘܡܢܕܝܢ̈ܐ ܩܛܥܝܬ̈ܐ ܩܕ ܗܘܝ ܡܪܐ ܕܦܝܕܐ ܘܝܘܬܪܢܐ، ܕܝܘܡ ܬܠܬܐ ܩܕ ܡܨܚ ܩܛܥܝܬ̈ܢ ܫܝ ܦܪܩܚ ܠܗܘܢ، ܕܦܠܛܚ ܒܚܕ ܒܘܝܢܐ ܕܡܕܥܬܐ ܕܦܠܛܐ ܕܐܗܐ ܠܘܡܕܐ ܡܘܒܝ ܠܗ. ܐܝܢܐ ܩܐ ܗܕܝܐ ܪܒܐ ܒܚܕܝܐ ܝܘܢ ܩܕ ܐܕܝܘܡ ܚܙܐ ܠܘܟܘܢ ܩܡ ܗܘܝ ܠܢ ܗܡܙܡܢ̈ܐ ܦܪ̈ܝܫܐ ܦܪ̈ܝܫܐ. ܗܕܝܐ ܒܥܝܢ ܐܚܟܝ ܩܪܢ، ܗܠܒܬ ܐܕܝܘܡ ܚܙܐ ܠܘܟܘܢ ܩܕ ܩܡ ܗܘܝ ܠܢ ܪܒܐ ܗܡܙܡܢ̈ܐ، ܘܟܠ ܗܡܙܡܬܐ ܒܠܟܐ ܕܝܗܘܐ ܓܘ ܚܕ ܓܓܠܐ ܦܪܝܫܐ، ܐܝܢܐ ܐܢ ܚܙܝܬܘܢ ܗܘܐ ܠܗܘܢ ܟܠ ܐܢܝ ܓܓܠ̈ܐ ܝܗܘܐ ܐܣܝܪ̈ܐ ܒܐܘܡܬܐ. ܐܝܡܢ ܗܡܙܘܡܐ ܝܘܚ ܗܘܐ ܒܣ ܕgenocide، ܝܠܗ ܗܘ ܡܢܕܝ ܒܘܫ ܚܪܒܐ ܗܘܝܐ ܠܚܝܘܬܐ ܕܐܗܐ ܐܘܡܬܐ ܘܫܒܝܩܐ ܬܠܩܚ ܐܪܥܢ ܘܒܬܘܬܢ ܘܚܝܘܬܢ، ܗܝܝܘܬܢ ܘܟܠ ܡܢܕܝ، ܕܗܡܫܐ ܝܠܗ ܐܢܢܩܝܬܐ ܬܚܪܚ ܠܗ ܘܚܝܠܢܚ ܠܗ ܓܘ ܬܚܡܢܬܢ، ܕܐܘܪܚܐ ܕܕܐܢ ܒܘܫ ܗܘܝ ܠܢ ܚܝܠܐ ܕܡܨܚ ܫܩܠܚ ܠܗܩܘܝܬܢ ܘܐܬܪ̈ܘܬܐ ܕܝܢܐ ܙܠܝܡܐ ܥܠܢ ܕܡܘܕܝ ܒܕܐܢܝ ܓܘܢܚ̈ܐ. ܐܝܡܢ ܕܗܘܡܙܡ ܠܢ ܒܣ ܕܬܫܥܝܬܐ ܐܦܪܝܡ ܫܦܝܪܐ، ܕܐܣܪ ܪܒܐ ܡܢܕܝܢ̈ܐ ܫܦܝܪ̈ܐ ܒܥܘܕܠܐ، ܡܢܕܪܫ ܝܗܘܐ ܚܕ ܡܢܕܝ ܐܣܝܪܐ ܒܕܐܗܐ ܬܫܥܝܬܐ. ܝܥܢܝ ܟܠ ܗܡܙܡܢܐ ܕܗܘܡܙܡ ܠܗ ܝܗܘܐ ܒܠܟܐ ܕܓܓܠ̈ܐ ܦܪ̈ܝܫܐ، ܐܝܢܐ ܝܗܒܠ ܠܗ ܚܕ ܫܟܠܐ ܪܒܐ ܫܦܝܪܐ ܒܣ ܕܐܚܘܠ ܐܝܟܢܝܘܬܐ ܕܐܘܡܬܢ ܐܬܘܪܝܬܐ. ܐܚܢܢ ܐܝܬܠܢ ܐܝܩܪܐ ܩܐ ܟܠ ܦܪܨܘܦܐ ܕܒܩܝܡܐ ܝܠܗ، ܝܗܒܠ ܠܘܟ ܥܕܢܐ، ܐܝܢܐ 2 دقيقة ܠܥܠ ܘܠܬܚܬ، ܚܕ ܬܦܘܬ ܠܐ ܥܒܕܐ، ܐܝܢܐ ܡܢܕܪܫ ܓܪܘܒܐ ܝܘܚ ܕܟܠ ܚܕ ܥܕܢܐ ܕܝܗ، ܕܣܒܒ ܐܝܬܠܢ ܪܒܐ ܡܢܕܝܢ̈ܐ ܩܐ ܕܪܫܐ ܘܩܐ ܗܡܙܘܡܐ، ܘܩܕ ܗܪ ܒܗܝ ܥܕܢܬܐ ܩܐ ܟܠ ܦܪܨܘܦܐ ܗܘܝ ܠܗ ܥܕܢܐ. ܟܠ ܕܐܟܝ ܕܗܘܝܐ، ܗܕܝܐ ܥܕܢܐ ܡܛܝܐ ܝܠܗ ܠܐܚܘܢܢ ܒܐܘܡܬܐ ܡܝܩܪܐ ܘܝܠܝܡ ܝܘܣܦܘܦ، ܩܕ ܝܠܗ ܡܢ ܐܬܪܐ ܕܪܘܣܝܐ. ܡܝܩܪܐ ܘܝܠܝܡ ܝܠܗ ܗܘܝܐ ܚܕ ܥܒܘܕܐ ܪܒܐ ܟܫܝܪܐ ܓܘ ܐܬܪܐ ܕܪܘܣܝܐ، ܘܥܒܝܕܐ ܝܠܗ ܪܒܐ ܦܘܠܚܢ̈ܐ ܫܦܝܪ̈ܐ ܘܐܣܘܪ̈ܐ ܘܙܡܝܬ̈ܐ ܬܒܝܠܝ̈ܐ ܘܬܦܩܝܬ̈ܐ ܕܗܡܫܐ ܗܘܝܐ ܝܠܗ ܓܘܝܗܝ. ܘܩܕ ܗܘܝܐ ܝܠܗ ܪܒܐ ܥܒܘܕܐ ܘܐܝܬ ܠܗ ܚܕܟܡܐ ܢܘܩܙ̈ܐ ܕܒܥܐ ܩܕ ܡܩܪܒ ܠܗܘܢ ܩܐ ܕܝܘܟܘܢ ܠܐܟܐ، ܘܪܒܐ ܪܒܐ ܚܕܘܬܐ ܓܘܪܬܐ ܝܠܗ ܩܐ ܕܝܢ ܒܕܘܙܘܬܐ، ܘܦܪܝܫܐܝܬ ܐܢܐ ܕܐܝܬ ܠܝ ܩܘܪܒܝܘܬܐ ܡܢܗ، ܕܬܦܝܩܐ ܝܘܚ ܒܝܗ ܓܘ ܪܒܐ ܡܘܬܒ̈ܐ. ܡܝܩܪܐ ܘܝܠܝܡ، ܩܒܠܘܟ ܝܘܚ ܒܫܝܢܐ، ܘܚܪܬܐ ܪܒܐ ܓܘܪܬܐ ܝܠܗ ܩܐ ܕܝܢ ܩܕ ܡܢ ܫܘܬܦܘܬܐ ܕܪܘܣܝܐ ܐܢܬ ܝܘܬ ܠܐܟܐ ܕܡܩܪܒܬ ܗܡܙܡܬܘܟܘܢ. ܦܩܕܘܢ، ܒܣܡܐ ܠܘܟܘܢ. ܫܠܡܐ ܠܘܟܘܢ ܡܘܚܒ̈ܐ ܐܚܘܢܘ̈ܬܝ. ܒܝܕܥܝܬܘܢ ܡܘ، ܐܚܢܢ ܫܡܢ ܡܘܕܝ ܝܠܗ؟ ܐܝܬܠܢ ܫܒܥܐ ܫܡܢ̈ܐ ܕܐܘܡܬܐ ܕܐܫܘܪ، ܫܒܥܐ ܫܡܢ̈ܐ ܕܥܕܬܐ. ܐܚܢܢ ܗܕܝܐ ܕܙܡܝܚ ܦܪ̈ܝܫܐ ܦܪ̈ܝܫܐ ܫܡܢ̈ܐ ܐܝܬܠܢ. ܐܚܢܢ ܠܐ ܡܨܚ ܐܙܚ ܕܪܩܘܒܠ ܕܩܫ̈ܐ ܫܡܫ̈ܐ. ܐܡܢ ܐܚܢܢ ܓܪܓ ܩܒܠܚ، ܠܐ، ܠܐ، ܐܚܢܢ ܓܪܓ ܩܒܠܚ ܫܡܢ ܐܫܘܪܝܐ. ܐܘܡܬܢ ܝܠܗ ܐܫܘܪܝܬܐ، ܐܬܪܢ ܝܠܗ ܐܫܘܪܝܐ، ܐܠܗܐ ܝܠܗ ܐܫܘܪܝܐ، ܡܕܝܢܬܐ ܕܝܢ ܕܩܕܝܡܐ ܗܘܝܬ ܠܗ ܐܫܘܪ. ܐܬܐ ܠܗܘܢ ܢܘܟܪ̈ܝܐ، ܟܠ ܫܡܐ ܡܘܬܒ ܠܗܘܢ ܥܠܢ، ܐܚܢܢ ܩܘܒܠ ܠܢ. ܠܐ ܐܡܪܢ ܐܗܐ ܫܡܐ ܕܝܢ ܠܐ ܝܠܗ. ܟܬܒܐ ܒܟܬܒܐ ܝܢܐ، ܐܕܝ ܐܢܝ ܫܡܢ̈ܐ ܕܩܕ ܕܐܘܡܬܐ ܡܘܬܒܐ ܝܢܐ ܬܢܘܢ. ܐܟܕܝܐ. ܐܟܕܝܐ ܡܠܬ ܠܐ ܝܠܗ ܗܘܝܬܐ. ܐܓܪ ܦܬܚܝܬܘܢ ܠܗ encyclopedia، ܩܪܝܬܘܢ ܠܗ، ܐܟܕܝܐ ܒܢܝ̈ ܛܘܪܢܐ، ܬܘܢܝ ܝܢܐ ܣܪܓܘܢ ܐܟܕܝܐ، ܣܪܓܘܢ ܒܢܝ̈ ܛܘܪܢܐ. ܥܒܝܕܐ ܠܗܘܢ ܐܘܡܬܐ ܚܕ. ܚܪܬܐ ܬܪܝ ܒܐܬܝܐ ܝܠܗ ܓܪܕܘܬ. ܫܢܬܐ ܕ455، 444، ܫܡܢ ܡܬܘܒܐ ܝܠܗ ܒܒܝܠܘܢܝܐ. ܡܐܝܟܐ ܒܫܩܠܐ ܝܠܗ ܒܒܝܠܘܢܝܐ؟ ܓܢܗ ܠܐ ܝܠܗ ܒܝܕܥܝܐ. ܐܡܢ ܐܚܢܢ ܗܘܝܐ ܝܠܗ ܚܕ ܡܕܝܢܬܐ، ܒܒ ܐܝܠܘ، ܒܒ ܐܠܗܐ ܕܐܪܥܐ. ܫܡܐ ܕܗܘ ܗܘܐ ܝܠܗ ܒܒ ܐܝܠܘ، ܓܪܕܘܬ ܫܚܠܘܦܐ ܝܠܗ ܠܙ ܕܗܘ، ܡܬܘܒܐ ܝܠܗ ܒܒܝܠܘܢ. ܕܘܢܝܐ ܒܫܩܠܐ ܝܠܗ، ܐܢܝ ܬܫܥܝܬܐ ܟܬܒܢ̈ܐ ܒܟܬܒܐ ܝܢܐ ܐܬܪܐ ܕܒܒܝܠܘܢܝܐ. ܚܪܬܐ ܓܪܕܘܬ ܚܕ ܐܢܐ ܡܢܕܪܫ ܚܠܛܐ ܥܒܕ ܠܗ، ܩܕ ܐܢܝ ܟܘܟܒ̈ܐ، ܚܙܢ̈ܐ، ܚܪ̈ܫܐ ܘܕܐܢܐ، ܫܡܗ ܡܬܘܒܐ ܝܠܗ ܟܠܕܢܝܐ. ܒܫܩܠܐ ܝܢܐ ܡܢܕܪܫ ܐܢܝ ܬܫܥܝܬܐ ܟܬܒܢ̈ܐ، ܫܡܢ ܡܚܪܘܒܐ ܝܢܐ، ܫܡܐ ܕܐܫܘܪܝܐ ܒܫܩܠܐ ܝܢܐ، ܡܬܘܒܐ ܝܢܐ ܐܢܝ ܟܠܕܢܝܐ. ܐܪܡܝܐ، ܗܡܙܡܢ، ܐܝܐ ܕܐܚܘܢܘ̈ܬܢ ܝܗܘܕܝ̈ܐ ܬܘܢܝܐ ܝܢܐ ܩܐ ܣܘܪܝܐ ܐܪܡ، ܐܪܡܬܐ. ܫܡܐ ܕܣܘܪܝܐ ܝܠܗ ܐܪܡ، ܠܐ ܝܠܗ ܫܡܐ ܕܝܢ. ܒܬܝܒܐ ܝܠܗ ܥܠܢ ܡܢܕܪܫ ܐܗܐ ܫܡܐ ܕܐܟ ܐܪܡܝܐ. ܫܘܡܪܝܐ، ܓܫܩܘܢ، ܗܠ ܐܕܝܐ ܟܠܘܟܘܢ ܐܡܪܬܘܢ ܫܘܡܪ، ܫܘܡܪ، ܫܘܡܪ. ܐܢܐ ܡܝܬ ܠܝ ܦܠܫܐ ܡܢ ܟܬܒ̈ܐ ܕܝܢ، ܡܢ ܩܪܝܢ̈ܐ ܕܝܢ. ܫܘܡܪ ܠܝܬܢ. ܠܐ ܓܪܕܘܬ ܗܘܐ ܠܗ ܟܬܝܒܐ ܒܗ ܫܘܡܪ. ܠܐ ܒܝܪܘܣ ܘܬܫܥܝܬܐ ܟܬܒܢܐ ܕܐܫܘܪܝܐ ܩܕ ܟܬܝܒܐ ܝܗܘܐ ܩܐ ܝܘܢܝ̈ܐ. ܐܝܐ ܬܫܥܝܬܐ ܕܩܕܡ ܚܪܩܬܐ ܕܕܘܢܝܐ، ܒܬܪ ܚܪܩܬܐ ܕܕܘܢܝܐ ܟܬܝܒܐ ܗܘܐ ܩܐ ܝܘܢܝ̈ܐ. ܬܡܐ ܕܠܝܬܢ ܫܘܡܪ̈ܐ. ܗܡܙܡܢ ܠܐ ܕܐ ܓܘ ܐܘܪܝܬܐ، ܫܘܡܪ ܠܝܬܢ. ܩܐ ܕܝܢ ܥܠܕܘܝܢܐ، ܠܐܟܐ ܪܒܐ ܟܬܒ̈ܐ ܕܘܢܝܐ، ܕܐܟܝ ܡܢ ܟܠ ܚܝܠܢܐ ܗܘܐ ܝܠܗ ܝܗܘܕܐ ܓܠܘܝ، ܝܘܣܦ ܓܠܘܝ، ܐܘܢ ܒܫܠܗ ܕܪܩܘܒܠ ܕܗܘ ܐܢܫܐ ܕܩܕ ܦܘܠܛܐ ܠܗ ܗܡܙܡܢ ܫܘܡܪ. ܫܘܡܪ ܬܘܚܡܢܗ ܝܠܗ ܝܘܠܝܣ ܐܘܦܪܬ، ܫܢܬܐ ܕ1869. ܐܝܐ ܗܡܙܡܢ ܫܘܡܪ ܐܘܐ ܡܘܪܐ ܠܗ ܓܘ ܬܫܥܝܬܐ ܕܝܢ. ܘܐܕܝܐ ܟܠ ܕܘܟܐ ܒܟܬܒܐ ܝܢܐ ܫܘܡܪ ܝܢܐ. ܐܗܐ ܝܘܣܦ ܓܠܘܝ ܩܐ ܕܐܗܐ ܒܟܬܒܐ ܝܠܗ، ܩܐ ܕܐܗܐ ܐܘܦܪܬ، ܒܐܡܪܐ ideogram. ܐܝܐ ܠܐ ܝܠܗ ܟܬܝܒܬܐ ܩܕ ܟܬܝܒܐ ܝܠܗ ܡܘܚܙܝܐ ܕܫܘܡܪ̈ܐ. ܐܝܐ ideogram ܕܦܪܣܝܐ ܝܠܗ. ܐܬܘܪ̈ܝܐ ܗܘܝܐ ܝܠܗ ܬܪܝ ܙܘܪ̈ܐ ܟܬܝܒܬܐ، ܕܩܕܡܬܐ ܐܫܘܪ̈ܝܐ ܦܚܠܬܐ. ܟܬܝܒܬܐ ܕܥܝܢܐ، ܩܕ ܗܘܢܐ ܚܙܝܢܝ ܒܘܫ ܓܠܕܐ ܠܦܠܐ. ܩܐ ܥܝܢܐ ܥܒܝܕܐ ܝܢܐ ideogram. ܘܐܘܪܘܣܢܝܐ ܪܒܐ ܠܐܟܐ ܒܫܢܐ ܕܪܩܘܒܠ، ܠܦܬܝܘ، ܗܢܪܝ ܣܐܟܣ ܒܐܡܪܐ ܫܩܝܠܐ ܝܠܗ ܣܢܪ ܡܢ ܩܦܠܐܘܢ، ܟܬܝܒܐ ܝܠܗ ܕܐܟܝ ܥܒܝܕܐ ܝܠܗ ܣܘܢܪ. ܣܝܢܪ ܠܐ ܝܥܢܝ ܫܘܡܝܪ. ܐܡܪܐ ܢܘܝ ܡܢ ܡܕܢܚܐ ܚܫ ܠܗ ܠܕܘܝܒܐ ܕܢܗܪܐ ܕܝܦܪܬ، ܥܠ ܕܗܘ ܥܦܪܐ ܕܝܦܪܬ. ܐܡܢ ܬܡܐ ܐܝܬ ܗܘܐ ܡܢܕܝܢ̈ܐ، ܒܒܝܠܘܢ، ܐܝܪܚ، ܐܘܪܘܟ، ܡܢܕܪܫ ܣܝܢܪ ܥܒܕܘܢ. ܢܘ ܣܝܢܪ ܡܬܘ ܠܗ ܠܒܫܘܪܐ، ܥܦܪܐ ܕܡܥܒܪܐ ܩܕ ܓܘ ܕܘܢܝܐ، ܗܡܙܡܢ ܫܘܡܝܪܐ. ܢܘ ܗܕܐ ܥܠܕܘܝܐ ܝܠܢ، ܗܕܐ ܥܠܕܘܝܐ ܝܠܢ، ܩܒܘܠܘܢ ܟܠܗ. ܐܚܢܢ ܠܐ ܝܘܚ ܒܟܠܝܐ ܐܡܪܐ ܩܕ ܐܚܘܢܝ، ܐܢܝ ܟܬܒ̈ܐ ܕܝܢ ܠܐ ܝܢܐ ܒܟܬܒܐ، ܠܐ ܝܢܐ ܥܒܪܐ ܓܘ encyclopedia ܩܕ ܫܘܡܝܪܐ ܕܝܢ ܠܐ ܝܢܐ. ܫܘܡܝܪܐ ܠܐ ܝܢܐ ܗܘܝܐ. ܚܪܬܐ ܕܐܟܝ ܟܬܒܐ ܡܥܒܘܪܐ ܝܠܗ ܕܐܟܝ ܐܢܝ ܐܠܗܐ ܒܪܝܐ ܠܗ ܩܐ ܕܐܢܝ، ܟܘܕܣܐ ܐܠܗܐ ܟܬܝܒܬܐ ܝܗܒܠܗ ܩܐ ܕܝܢ، ܠܐ ܩܐ ܫܘܡܝܪܐ. ܦܠܘܛܘܢܐ ܕܐܟܝ ܫܘܡܝܪܐ. ܬܢܘܟܘܢ ܐܬܘܪ̈ܝܐ ܗܡܙܡܢ. ܩܕܡܬܐ ܦܠܘܛܘ ܠܗ ܣܛܪܒܘܢ. ܡܢܕܪܫ ܚܕ ܝܘܢܝܐ، ܗܡܙܡܢ ܐܬܘܪܝܐ ܦܠܘܛܘ. ܚܪܬܐ ܡܫܘܝܘܢܐ، ܗܘܝܚ ܐܫܘܪܝܐ، ܐܫܘܪܝܐ، ܐܫܘܪܝܐ. ܐܪܣܢܝܣ، ܒܢܝܡܝܢ ܐܪܣܢܝܣ، ܟܠܘܟܘܢ ܫܡܥܝܬܘܢ ܠܗ. ܚܟܬܐ ܦܪܝܕܘܢ ܐܬܘܪܝܐ، ܐܠܗܐ ܡܢܚ ܠܗܘܢ ܦܚܠܬܐ. ܐܗܐ ܫܡܐ ܐܢܝ ܡܢܕܪܫ ܡܪܘܡܘܢܐ ܗܡܙܡܢ ܐܬܘܪܝܐ. ܦܪܝܕܘܢ ܐܬܘܪܝܐ ܡܢ ܒܢܝܡܝܢ ܐܪܣܢܝܣ. ܐܝܣܘܪ ܗܡܙܡܢ ܥܒܪ ܠܗ ܓܘ ܟܬܒܐ ܕܐܘܪܣܢܝܐ، ܡܢ ܐܪܡܢܝܐ ܩܐ ܕܝܢ ܐܡܪܢ ܐܝܣܘܪ. ܐܢܝ ܩܕܡܬܐ ܗܘܝܢܐ ܩܘܒܠܐ ܐܣܘܪܝ، ܡܢ ܦܪܣܝܐ ܗܘܝܢܐ ܩܘܒܠܐ ܗܡܙܡܢ ܐܣܘܪܝ. ܡܥܒܘܪܢ ܐܝܣܘܪ. ܟܬܒܐ ܕܐܘܪܣܢܝܐ، ܐܢ ܦܠܝܚܢܐ ܓܘ ܡܕܢܚܐ، ܟܠܗ، ܝܥܢܝ، ܒܟܬܒܢܐ ܩܐ ܕܝܢ ܐܝܣܘܪ، ܡܢܕܪܫ ܡܠܬ ܫܚܠܘܦܘܢܐ. ܒܐܬܝܐ ܝܠܗ ܩܒܘܠܘܚ ܟܪܣܛܝܢܘܬܐ. ܓܫܩܘܢ ܐܪܡܢܝܐ ܝܠܗ Gregorian. ܐܡܢ ܠܐ ܝܢܐ ܐܡܪܐ Gregorian، ܐܡܪܢܐ ܐܪܡܢܝܐ. ܒܫܡܐ ܕܥܕܬܐ ܠܐ ܝܢܐ ܗܡܙܘܡܐ، ܒܫܡܐ ܕܐܢܝ ܩܕܝܫ̈ܐ ܠܐ ܝܢܐ ܗܡܙܘܡܐ. ܐܚܢܢ ܡܢܕܪܫ ܝܘܢܝܐ، ܢܣܛܘܪ، ܒܐܬܝܐ ܝܠܗ ܫܡܐ ܕܝܢ، ܡܬܘܝܐ ܝܠܗ ܢܣܛܘܪܢܝܐ. ܕܪܐ ܕܚܡܫܐ، ܢܣܛܘܪ، ܫܡܢ ܒܐܬܝܐ ܝܠܗ ܡܬܘܝܐ ܝܠܗ ܢܣܛܘܪܢܝܐ. ܦܚܠܬܐ. ܫܡܢ ܡܬܘܝܐ ܝܠܗ ܣܘܪܝܐ. ܢܣܛܘܪ، ܕܪܐ ܕܚܡܫܐ، ܫܡܢ ܫܚܠܘܦܐ ܝܠܗ، ܫܡܥܝܡܘܢ ܓܗ، ܥܕܢܬܐ ܫܡܢ ܬܒ ܠܗ ܣܘܪܝܐ. ܕܪܐ ܕܚܡܫܐ ܢܣܛܘܪ. ܓܘ encyclopedia ܒܪܘܓܙܢ ܐܝܬܢ. ܐܕܝܐ ܫܡܐ ܕܥܕܬܐ ܕܝܢ، ܥܘܡܪܐ ܕܝܢ ܗܘܝܐ ܝܠܗ Apostle Assyrian، ܥܘܡܪܐ ܡܕܢܚܝܐ. ܝܥܩܘܒܝܬܐ، ܝܥܩܘܒܝܐ، ܐܚܘܢܘ̈ܬܢ، ܒܐܬܝܐ ܝܠܗ ܡܢܕܪܫ ܚܕ ܕܢܐ ܗܡܢܢܐ، ܫܢܬܐ ܕ546، ܝܥܩܘܒ ܙܢܙܠܐ. ܐܘܢ ܒܦܪܫ ܠܗ ܚܕ ܣܗܡܐ ܩܐ ܓܢܗ، ܣܘܪܝܐ، ܐܫܘܪܝܐ ܥܒܕܐ ܠܗ ܝܥܩܘܒܝܐ. ܒܫܢܐ ܒܬܪܗ ܠܐ ܝܢܐ ܐܡܪܐ ܫܡܐ ܩܡ ܩܒܠܚ. ܐܘܐ ܫܡܐ ܕܝܢ ܠܐ ܝܠܗ ܐܫܘܪܝܐ. ܐܗܐ ܫܡܐ ܕܝܘܟ ܝܠܗ. ܐܢܝ ܒܟܬܒܐ ܝܠܗ ܡܬܘܝܐ، ܚܪܬܐ ܪܗܘܡܝܐ. ܐܗܐ ܫܡܐ ܒܬܟܪܘܢܐ ܩܕ ܗܪܘܕܘܛ ܡܘܬܝ ܠܗ ܫܡܐ ܥܠܢ ܟܠܕܢܝܐ. ܫܢܬܐ ܕ1405 ܓܘ ܩܝܦܪܘܣ، ܒܫܢܐ ܥܒܕܢܐ ܟܬܘܠܝܟ. ܐܡܢ ܫܡܐ ܡܬܘܝܘܢܐ Syrian Chaldean. ܣܘܪܝܐ ܡܢ ܟܠܕܢܝܐ. ܩܐ ܕܐܗܐ ܩܒܠܢܘ ܫܠܝܡܘܢ ܒܪ ܡܢܘ ܦܠܘܛܘܢܐ، ܣܘܪܝܐ ܠܐ ܝܢܐ ܩܒܘܠܐ ܐܗܐ ܗܡܙܡܢ، ܐܚܢܢ ܐܡܪܐ ܐܫܘܪܝܐ ܝܗܘܐ، ܡܘܕܝ ܫܡܐ ܡܬܘܝܬܘܢ ܐܠܢ؟ ܣܘܪܝܐ ܝܗܘܐ، ܦܚܠܬܐ، ܐܢܬ. ܦܪܫܘܢܐ ܝܘܚܢܢ ܣܘܠܩܐ. ܫܢܬܐ ܕ1552، ܐܢܝ ܫܡܢ ܩܕ ܒܥܝܢܐ ܡܢܕܪܫ ܨܠܦܝ ܠܗ ܦܝܫܝ ܟܠܕܢܝܐ، ܐܫܘܪܝܐ ܡܕܥܪܝ ܠܗܘܢ، ܪܒܐ ܦܘܠܚܢܐ ܥܒܕܢܐ ܪܗܘܡ ܐܠܢ. ܦܬܚܢܐ مدرسة، ܬܠܬ ܫܢ̈ܐ ܡܩܪܘܝܢܐ ܩܬܝܗܝ، ܐܡܪܐ ܠܐ ܐܝܕܐ ܕܪܚ ܒܝܗ، ܡܩܪܚ ܠܗܘܢ ܒܙܘܙ̈ܐ ܕܝܢ، ܩܕ ܗܘܝ ܡܠܬ ܐܚܪܬܐ. ܡܩܪܘܝܐ ܝܢܐ، ܥܒܕܐ ܝܢܐ ܟܠܕܢܝ̈ܐ. ܐܢܝ ܕܪܐ ܕܟܡܐ ܦܪܫ ܝܢܐ ܡܢܢ، 18، 19 ܦܪܫ ܝܢܐ. ܬܡܐ ܒܣܝܡܐ ܐܚܘܢ ܡܪܝ ܫܡܥܘܢ ܢܡܪܘܕ، ܒܫܩܠܐ ܙܘܙ̈ܐ ܡܢ ܪ̈ܗܘܡܝܐ، ܡܢ ܐܢܓܠܣܢܝ̈ܐ، ܒܪܡܡܘܢܐ ܕܡܪܝ ܫܡܥܘܢ. ܩܐ ܓܢܗ ܐܢܝ ܒܢܝ̈ ܛܘܪ̈ܢܐ ܠܒܘܠܐ ܝܠܗ ܥܒܕܐ ܝܠܗ ܟܠܕܢܝ̈ܐ. ܘܕܘܟܐ ܕܥܘܡܪܐ ܕܐ ܡܬܘܝܐ ܝܠܗ ܓܘ ܡܘܨܠ. ܐܗܐ ܣܡܝܬܐ ܩܐ ܬܢܘܝܐ ܝܢܐ. ܣܡܝܬܐ ܒܝܕܥܝܬܘܢ ܡܘ ܝܠܗ؟ ܐܝܐ termin ܦܘܠܛ ܠܗܘܢ ܬܪܝ ܥܕܢܐ ܐܢܫ̈ܐ ܩܕ ܝܠܢܘܝܐ ܩܕ ܡܙܪܥ ܕܘܢܝܐ ܒܪܒܙܬ ܠܗ ܡܢ ܝܠ ܐܘܬܢܦܫܬܝܡ ܬܢܐ ܩܕ ܝܕܥܝܬܘܢ، ܕܘܢܝܐ ܝܠ ܕܐܘܢ ܕܘܢܝܐ ܒܘܪܒܙܢܐ ܓܘ ܕܘܢܝܐ، ܘܦܘܠܝܛ ܠܗ ܠܡܠܬ̈ܐ ܐܚܪ̈ܢܐ. ܢܘ ܡܬܘܝܘܢܐ ܢܘܝ، ܓܘ ܐܘܪܝܬܐ ܫܡܐ ܕܢܘܝ ܡܬܘܝܘܢܐ، ܩܕ ܒܪܘܢܗ ܦܘܪܓܢ ܠܗ، ܐܪܡ ܠܗ، ܐܢܝ ܐܚܪ̈ܢܐ ܝܢܐ، ܦܪܦܣܬܐ ܕܕܘܢܝܐ، ܫܡܐ ܕܡܠܬ̈ܐ. ܫܡܐ ܚܕ ܡܢ ܫܠܘܬܣܪ، ܗܘ ܐܚܪܢܐ ܐܝ ܓܘܪܚܢ. ܕܪܐ 18، ܦܠܘܝܐ ܝܢܐ ܠܣܡܝܬܐ. ܫܡܐ ܐܫܘܪܝܐ ܠܐ ܝܠܗ ܗܘܝܐ. ܐܚܢܢ، ܐܓܪ ܩܒܠܚ ܐܗܐ ܫܡܐ ܐܫܘܪܝܐ، ܚܕ ܐܢܫܐ ܠܐ ܡܨ ܒܝܢ ܐܝܕܐ ܕܪܢܝ. ܟܘܢ ܣܒܒ ܐܚܢܢ ܩܐ ܟܠ ܕܘܢܝܐ ܝܘܚ ܡܪܕܘܬܐ، ܟܠ ܕܘܢܝܐ ܝܘܚ ܟܬܝܒܬܐ ܩܪܝܬܐ، ܠܐ ܝܘܚ ܒܥܝܐ ܗܘ ܫܡܐ ܩܒܠܚ. ܩܐ ܒܘܬ ܡܘ ܠܐ ܡܦܪܡܘܝܐ. ܓܫܩܘܢ، ܐܚܢܢ ܗܠ 1826 ܥܕܢܐ ܩܕܡܝܐ ܓܘ ܪܘܣܝܐ ܥܒܕ ܠܗܘܢ، ܚܘܫܒܢܐ ܠܗܘܢ ܥܠܡܐ، ܥܠܡܐ، 190 ܡܠܬ ܐܝܬ ܗܘܐ ܓܘ ܟܠ Soviet Union. ܩܐ ܕܝܢ ܚܘܬ ܢܘܡܪ 150 ܝܗܘܐ. ܫܢܬܐ ܕ26. ܬܡܐ ܐܢܐ ܡܘܨܚܐ ܠܝ ܟܬܒܬ ܠܗ، ܐܝܣܘܪ، ܝܥܩܘܒܝ̈ܐ، ܣܘܪ̈ܝܢܝܐ، ܪܕ ܚܕ ܟܬܒܬ ܠܗ، ܐܪܡܝܐ ܘܢܣܛܘܪܢܝܐ. ܐܝܬ ܗܘܐ ܠܢ ܩܫ̈ܐ. ܫܢܬܐ ܕ37، ܟܠ ܩܫ̈ܐ ܝܥܢܝ ܟܘܡܘܢܝܣܬ̈ܐ ܩܛܝܠܐ ܠܗܘܢ. ܫܢܬܐ ܕ37 ܫܡܢ ܕܘܠܗ ܦܣܦܘܪܬ ܫܩܝܠܗܘܢ، ܬܘܚܡܢ ܠܗܘܢ ܐܘܪܘܣܢܝܐ، ܡܘܨܚ ܠܗܘܢ ܩܕ ܐܚܢܢ ܐܫܘܪ̈ܝܐ ܝܘܚ ܓܘ Soviet Union. ܓܫܩܘܢ ܦܣܦܘܪܬ، ܓܘܗ ܟܬܒܬ ܠܗ ܐܫܘܪ̈ܝܐ. ܐܕܝܐ ܐܚܢܢ ܠܐ ܙܕܩܐ ܒܝܗܒܝ ܠܢ، ܠܐ ܡܢܕܝ، ܐܓܪ ܫܡܢ ܠܐ ܩܒܠܚ ܐܫܘܪ̈ܝܐ، ܘܙܕܩܢ ܠܐ ܝܗܒܝ ܠܗܘܢ. ܡܢܝ ܝܢܐ ܐܫܘܪ̈ܝܐ ܟܠܕܢ؟ ܬܪܝ، ܫܢܬܐ 2500 ܗܘܪܡܙ ܬܡܐ ܩܘܒܠ ܠܗܘܢ ܗܢܐ، ܐܫܘܪ̈ܝܐ ܟܠܕܢ ܫܡܐ. ܝܠܐ ܡܪܢ، ܝܠܐ ܚܕ ܦܪܡܝܬܐ ܗܘܝ ܠܘܟܘܢ. ܟܠ ܫܡܢ ܟܬܘܒ ܠܗܘܢ. ܐܡܢ ܡܬܝܡܘܢ ܐܫܘܪ، ܚܕ ܥܕܢܐ ܙܪܨܐ ܠܐܟܐ، ܡܙܪܥ ܡܪܢ، ܩܫܬܐ ܡܬܝܡܘܢ، ܟܬܘܒܘܢ. ܝܥܩܘܒܝ̈ܐ ܝܢܐ، ܣܘܪ̈ܝܢܝܐ ܝܢܐ، ܒܘܬܢܝ̈ܐ ܝܢܐ، ܡܢܕܝ ܟܘ ܐܝܬܢ ܡܘܪܘܢ ܠܗܘܢ، ܕܘܪܘܢ ܠܗܘܢ. ܐܫܘܪ̈ܝܐ ܗܘܝ ܚܕ. ܠܐ ܫܡܥ ܠܗܘܢ. ܐܚܢܢ، ܐܓܪ ܐܕܝ ܠܐ ܡܨܚ ܐܗܐ ܫܡܐ ܩܒܠܚ ܐܫܘܪܝܐ، ܐܚܢܢ ܠܐ ܡܨܚ ܒܥܕܬܐ. ܟܘܢ ܣܒܒ ܟܠ ܥܕܬܐ ܩܐ ܓܢܗ ܥܒܕ ܠܗ ܐܘܡܬܐ، ܦܚܠܬܐ، ܠܐ ܝܠܗ ܥܒܕܐ ܥܕܬܐ. ܐܕܝ ܦܪܫܐ ܝܢܐ ܥܒܕܐ ܝܢܐ ܐܘܡܬܐ. ܐܚܢܢ ܓܪܓ ܗܕܐ ܥܒܕܚܢ ܩܕ ܠܐ ܗܘܚ ܐܘܡܬܐ ܥܕܬܐ. ܗܘܚ ܟܠܢ ܡܘܝܕܠܐ. ܐܝܐ ܝܠܗ ܕܪܕ ܕܝܢ. ܘܕܐܪܡܢܝܐ ܐܝܬ ܗܘܐ ܬܡܐ، ܐܚܢܢ ܡܘ ܦܘܠܚܢܚ ܐܕܝܐ؟ ܐܚܢܢ ܗܡܫܐ ܦܘܠܚܢܚ ܡܠܟܘܬܐ، ܡܢ ܡܪܕܘܬܐ ܕܚܘܟܡܐ. ܐܫܬܐ ܐܝܬܢ ܙܢܐ، ܡܘܬܒܠܘܟܘܢ ܬܡܐ. ܡܢܬܝ ܡܢܘܟܘܢ ܝܠܗ، ܟܘܢ ܥܒܕܬܘܢ ܚܕ ܫܘܠܐ ܥܕܢ ܦܘܠܚܢܬܘܢ، ܓܘ ܕܐܡܐ ܐܬܪܐ ܒܚܝܬܘܢ، ܒܫܡܐ ܐܫܘܪܝܐ ܥܒܘܕܘܢ ܚܕ festival، ܝܐ ܚܕ ܫܟܠ ܣܝܪܐ. ܐܚܢܢ ܐܕܝܐ ܥܒܕ ܠܢ ܕܐܟܝ ܐܟܝܬܘ، ܝܘܡܐ ܕܐܟܝܬܘ ܥܒܕ ܠܢ ܝܘܡܐ ܕܣܝܪܐ ܕܐܫܘܪܝܐ، ܗܘܐ ܠܗ ܝܐ ܒܪܬܐ ܬܓܒܪܢܬܐ ܕܡܣܩܘܦ، ܫܘܬܦܘܬܐ، ܟܠ ܚܘܟܡܐ ܕܡܣܩܘܦ ܐܬܝܬ ܗܘܐ، ܘܡܠܟܘܬܐ ܩܐ ܕܝܢ ܣܢܕ ܠܗ. ܗܠ ܣܦܬܡܒܪ، ܝܘܡܐ ܕܐܟܝܬܘ ܝܠܗ ܕܐܫܘܪܝܐ ܥܒܝܪ ܠܗ ܓܘ ܦܪܘܓܪܡܐ ܕܚܘܟܡܐ. ܒܬܪ ܡܢ ܚܘܟܡܐ ܠܐ ܦܠܚܝܬܘܢ، ܫܘܬܦܘܬܐ ܕܝܢ ܕܘܓܠ ܝܢܐ. ܓܪܓ ܦܠܚܝܬܘܢ ܡܢ ܚܘܟܡܐ. ܐܚܢܢ ܩܐ ܕܐܝܐ ܒܪܬܐ ܕܬܢܘܝܢ، ܐܝܐ ܡܩܪܘܝܐ، ܪܒܐ ܨܦܝܝ ܫܘܠܐ ܥܒܕܬܘܢ. ܐܚܢܢ ܕܐܟܐ ܥܕܢܐ ܡܩܪܘܝܐ ܝܘܚ ܗܘܐ. ܐܡܪܢ ܐܢ ܡܩܪܘܝܐ ܝܬܘܢ، ܡܢܝܗܝ ܫܩܘܠܘܢ ܚܕ ܘܪܩܐ ܩܕ ܚܕ ܦܠܚܝ ܩܘܡܬܐ. ܐܚܢܢ ܡܘܩܪܝ ܠܢ، ܟܠ ܪܦܝ ܠܗܘܢ ܥܪܩ ܠܗܘܢ. ܚܕܟܡܐ ܓܢܝܗܝ ܩܕ ܦܝܫܝ ܦܠܚܝ ܩܘܡܬܐ. ܒܣܝܡܐ ܪܒܐ. ܐܠܗܐ ܝܗܒ ܠܘܟܘܢ ܒܣܝܡܘܬܐ، ܦܚܠܝܬܘܢ. ܗܘܝܬ ܒܣܝܡܐ ܪܒܐ ܡܝܩܪܐ ܘܝܠܝܡ ܥܙܝܙܐ. ܒܣܝܡܐ. ܪܒܐ ܨܦܝܝ. ܗܘ ܗܡܙܡܢܐ ܐܚܪܢܐ ܕܒܥܐ ܩܕ ܐܬܐ ܝܠܗ ܡܢ Assyrian Monitor for Human Rights. ܚܒܪܢ ܥܙܝܙܐ ܡܝܩܪܐ ܓܡܝܠ ܒܟܪܠܝ، ܒܗܡܙܡ ܒܠܥܙܐ ܡܥܪܒܝܐ، ܕܐܟܝ ܕܒܝܕܥܝܐ ܝܬܘܢ ܐܚܢܢ ܠܥܙܐ ܡܕܢܚܝܐ ܘܡܥܪܒܝܐ، ܐܢ ܚܕܟܐ ܒܘܫ ܙܘܕܐ ܡܬܚ ܚܝܠ ܒܚܙܝܬܘܢ ܩܘܪܒܝܘܬܐ ܝܠܗ ܪܒܐ. ܝܥܢܝ ܐܢܐ ܒܠܟܐ ܕ90 ܓܘ 100 ܐܝ ܡܨܢ ܦܪܡܝܢ ܠܗ ܐܗܐ ܠܥܙܐ، ܐܚܟܝ ܐܝ 10 ܓܘ 100 ܝܠܗ. ܐܝܢܐ ܩܬܢ ܐܝܩܪܐ ܪܒܐ ܓܘܪܐ ܝܠܗ، ܒܫܢ̈ܐ ܝܪ̈ܝܟܐ ܦܠܝܚܐ ܝܘܚ، ܘܗܪ ܒܬ ܦܠܚܚ، ܐܝܡܢ ܕܐܬܐ ܠܗ ܥܕܢܐ، ܐܘܦ ܒܥܝܢ ܐܡܪܢ ܠܘܟܘܢ، ܐܬܪܐ ܕܝܣܪܝܠ ܐܝܡܢ ܦܝܫ ܠܗ ܫܬܐܣܬܐ ܫܢܬܐ 1948، ܒܕܘܙܘܬܐ ܐܝܡܢ ܡܘܝܐ ܠܗܘܢ ܐܬܘܪ ܝܗܘܕܝ̈ܐ ܡܢ ܪܘܣܝܐ، ܡܢ ܝܡܢ، ܡܢ ܥܝܪܩ، ܡܢ ܡܨܪ، ܡܢ ܦܪܢܣܐ، ܡܢ Germany، ܡܢ ܐܡܪܝܟܐ، ܡܢ ܟܠ ܕܘܢܝܐ ܒܙܡܝ ܠܗܘܢ، ܟܠ ܚܕ ܒܚܕ ܠܫܢܐ ܗܡܙܘܡܐ ܝܗܘܐ. ܘܪܒܐ ܒܨܘܪܐ ܝܕܥܝ ܗܘܘ ܠܫܢܐ، ܐܝܢܐ ܐܝܡܢ ܡܘܩܡ ܠܗܘܢ ܡܕܪ̈ܫܝܬܐ ܘܡܘܬܒ ܠܗܘܢ، ܡܘܩܪܝ ܠܗܘܢ ܚܕ ܠܫܢܐ ܕܥܒܪܝܐ، Hebrew. ܘܡܢ ܬܡܐ ܩܝܡ ܠܗܘܢ generations ܒܬܪ ܕܝܗ، ܩܪܒܘܢܐ ܘܦܪܡܐ ܥܘܕܠܐ ܘܒܝܠܦܐ ܠܚܕ ܠܫܢܐ، ܘܚܪܬܐ ܒܣܝܩܐ ܝܠܗ ܩܕ ܒܐܬܝܐ ܝܠܗ ܐܘܢ ܗܘ ܠܫܢܐ ܪܫܡܝܐ، ܝܢ ܗܘ ܠܥܙܐ ܙܐ ܪܫܡܝܐ، ܕܟܠܗ ܟܐ ܦܪܡܝ ܥܘܕܠܐ. ܐܚܢܢ ܟܬܪܢ ܒܫܠܝ ܐܝܡܢ ܩܛܥܐ ܕܐܪܥܐ ܗܘܐ ܠܢ. ܡܠܦܘܢܐ ܓܡܝܠ ܝܠܗ ܚܕ ܡܢ ܗܕܡ̈ܐ ܓܘ ܕܐܗܐ ܣܝܥܬܐ ܡܪܝܙܢܬܐ ܕܠܘܡܕܐ ܐܫܘܪܝܐ، ܬܒܝܠܝܐ ܕ2025، ܘܐܝܩܪܐ ܪܒܐ ܓܘܪܐ ܝܠܗ ܩܐ ܕܝܢ ܩܕ ܐܗܐ ܫܘܬܐܣܐ ܐܝܬ ܠܗ ܘܝܠܗ ܪܒܐ ܥܒܘܕܐ، ܝܠܗ ܫܬܐܣܢܐ ܕܐܗܐ ܫܘܬܐܣܐ، ܝܥܢܝ founder of this organization. So ܒܬ ܫܒܩܢ ܠܗ ܥܠܘܗ ܕܗܡܙܡ ܚܕܟܐ ܒܣ ܕܐܢܝ human rights ܘ rights of the Assyrian in our ancestors' homeland, Ashur. ܦܩܕ ܡܝܩܪܐ ܓܡܝܠ. ܫܠܡܐ ܥܠܝܟܘܢ. ܐܢܐ ܫܡܝ ܓܡܝܠ ܕܝܪܒܟܪܠܝ، ܘܡܕܒܪܢܐ ܕܘܩܐ ܐܬܘܪܝܐ ܕܙܕܩ̈ܐ ܐܢܫܝ̈ܐ، Assyrian Monitor for Human Rights، ܐܬܝܢܐ ܡܢ ܣܘܝܕ. طبعا ܠܐ ܝܕܥܢ إنه ܓܘ ܕܡܫܓܘܠܐ ܝܢܐ ܫܡܗ ܥܠ ܠܫܢܘܬܐ ܣܝܕܢ، ܟܠ ܚܕ ܓܘ ܕܡܫܓܠ ܥܠ ܠܫܢܘܬܐ ܣܝܕܐ، ܦܠܐ ܡܛܝܐ ܒܠܝ ܡܕܐ، ܒܣ ܟܐ ܒܥܝܬܘܢ ܝܕܥܝܬܘܢ ܥܠ ܠܫܢܘܬܐ ܣܢܘ، ܩܕܪܝܬܘܢ ܒܣ ܟܬܒܝܬܘܢ Assyrian Monitor for Human Rights، ܓܘ ܕܢܦܩ ܟܠ ܡܕܐ. ܐܝܟܐ ܕܒܥܝܬܘܢ ܓܘ ܕܚܘܙܝܬܘܢ، ܥܠ social media ܟܠܗ ܘܥܠ website. ܐܕܝܘܡ ܐܢܐ ܓܠܒܐ ܦܨܝܚܘܝܐ ܝܢܐ إنه ܟܐ ܗܘܝܢܐ ܒܗܘ ܚܕ ܝܬܒܬܐ، ܟܐ ܒܥܝܢ ܡܚܬܝܢܐ ܫܡܐ ܠܘܡܕܐ، ܟܢܘܫܝܐ، ܡܢ ܬܘܐ ܬܘܐ، ܒܣ ܒܚܪܝܬܐ ܝܬܒܬܐ ܝܐ ܟܐ ܡܟܢܫܐ ܐܬܘܪ̈ܝܐ ܡܢ ܒܪܝܬܐ ܟܠܗ، ܒܕܘܟܬܐ ܚܕܐ، ܒܙܒܢܐ ܚܕ، ܟܠܗ ܝܢܐ ܥܡ ܚܕܕܐ. ܦܗܕܐ بالنسبة ܐܠܝ ܗܝ ܝܐ ܗܘ نجاح ܕܗܘ ܟܢܘܫܝܢܐ ܘܗܘ ܠܘܡܕܢܐ ܡܝܩܡ ܡܬܣܝܡܝܢܐ ܬܘܡܐ ܕܝ، بما أنه ܐܬܝܢܐ ܠܐܪܟܐ ܡܢ ܐܬܪ̈ܘܬܐ ܡܫܚܠܦ̈ܐ ܘܝܬܒܝܢܐ ܥܡ ܚܕܕܐ ܘܟܐ ܫܡܥܝܢܐ ܚܕܕܐ ܘܟܐ ܡܬܥܪܦܝܢܐ ܥܠ ܚܕܕܐ، ܐܢܐ ܟܐ ܐܡܪܢܐ، ܝܥܢܝ ܡܛܝܢܐ ܠܢܝܫܐ ܕܗܘ ܠܘܡܕܐ. ܦܒܫܝܢܐ ܒܫܠܡܐ ܐܝ ܒܝܟܘܢ. ܐܢܐ ܟܐ ܡܫܓܠܢܐ ܐܥܕܐ ܥܠ ܙܕܩ̈ܐ ܐܢܫܝ̈ܐ، ܙܕܩ̈ܐ ܕܒܪܢܫܐ، human rights. ܟܐ ܐܡܪܢܐ ܐܫܘܬܐ ܣܝܕܢ ܟܠܗ ܗܪܟܐ، ܟܠܝܟܘܢ ܟܐ ܡܛܠܒܝܬܘܢ ܒܙܕܩ̈ܐ، ܙܕܩܐ، ܪܒܝ ܘܝܠܝܡ. ܒܣ ܢܩܠܐ ܕܓܠܒܐ ܣܬܐ، ܟܦܘܝܐ ܫܘ ܚܒܪܐ ܕܙܕܩܐ ܘܙܕܩܐ ܐܢܫܝܐ ܒܣ ܗܘ ܚܕ ܡܡܠܠܐ ܘܫܓܠܝܐ ܒܝܢ ܚܕܕܐ. ܐܢܐ ܟܐ ܐܡܪܢܐ، ܗܘ ܐܓܘܢܐ ܕܝܕܢ ܚܕ ܥܡܐ، ܐܓܘܢܐ ܕܙܕܩܐ ܝܐ. ܓܘܪܢ ܐܫܪܬܐ ܕܟܐ ܥܝܫܝܢܐ ܐܝ ܒܝܗ ܒܐܬܪ̈ܘܬܐ ܕܝܕܢ، ܝܥܢܝ، ܟܝܒܢ ܛܥܢܝܢܐ ܙܝܢܐ، ܒܣ ܡܫܟܐ ܠܩܘ ܝܬܠܢ. ܠܐ ܗܘ ܡܢܝܢܐ ܕܝܕܢ ܘܠܐ ܡܕܐ. ܟܝܒܢ ܣܝܡܝܢܐ ܩܘܪܒܐ economy، ܒܣ كمان مقابل ܕܐܢܝ ܐܢܫ̈ܐ ܕܟܐ ܥܝܫܝܢܐ ܥܡܝܗܝ، ܠܝܬܠܢ ܓܠܒܐ ܗܘ ܚܕ ܡܟܢܐ. ܒܣ ܗܘ ܡܕܐ ܕܟܬܠܢ ܘܩܕܪܝܢܐ ܣܝܡܝܢܐ ܠܗ، ܗܝ إنه ܗܘ ܙܝܢܐ ܕܝܕܢ ܕܗܘܐ ܐܕܥܬܗ ܒܙ ܕܩܝܕܢ ܘܐܕܥܝܢܐ ܐܝ ܕܪܒܐ ܡܛܠܒܝܢܐ ܐܝ ܒܥܝܐ. ܟܐܡܪܢܗ ܢܘܫܐ ܠܩܘܕܪ ܕܐܡܪ إنه ܐܘ ܥܡܐ ܐܬܘܪܝܐ ܥܡܐ ܥܬܝܩܐ ܝܗ ܒܦܢܝܬܐ ܕܡܕܢܚܐ ܡܨܥܝܐ ܝܗ. ܥܡܐ ܫܪܫܝܐ ܝܗ. ܘܐܕܝܘܡ ܥܡ ܚܒܘܠ ܗܘܝܢܐ ܡܩܠܠܝܬܐ. ܟܠ ܢܩܠܐ ܟܡܝܢܐ ܐܚܢܢ ܥܡܐ ܫܪܫܝܐ، ܥܡܐ ܫܪܫܝܐ، ܥܡܐ ܫܪܫܝܐ. ܘܟܠ ܢܩܠܐ ܟܡܝܢܐ ܐܚܢܢ ܡܩܠܠܝܬܐ. ܒܣ ܟܐ ܟܘܘܠܗ. ܥܓܒܐ ܐܚܢܢ ܢܩܠܐ ܡܝܕܐ ܩܪܐ ܠܢ ܐܘ ܩܢܘܢܐ ܬܒܝܠܝܐ ܕܥܡܐ ܫܪܫܝܐ، ܘܚܙܐ ܠܢ ܡܢ ܩܘ ܐܝܬܠܢ ܙܕܩ̈ܐ ܐܝܒܗ. ܢܩܠܐ ܡܝܕܐ ܚܙܐ ܠܢ ܐܘ ܩܢܘܢܐ ܬܒܝܠܝܐ ܕܩܠܠܝܬܐ، ܕܬܘܕܝܬܐ ܘܕܥܡܐ، ܘܚܙܐ ܠܢ ܡܢ ܩܘ ܐܝܬܠܢ ܐܝܒܗ. ܟܡ ܛܠܒܝܢܐ ܐܕܘܠܬ ܕܝܕܢ، ܟܡ ܛܠܒܝܢܐ ܗܘ ܠܢ ܐܙܕ ܩܝܕܢ، ܐܘܢܘ ܫܪܫܝܐ ܝܢܐ. ܠܐ ܬܝܘ ܒܣ ܒܘ ܡܡܠܘ ܕܡܐ ܕܫܪܫܝܐ. ܠܐ ܒܣ ܐܘ مكتب ܙܒܢܝܕܘܟ ܕܐܡܪ ܗܕ ܫܪܫܝܐ ܗܕ، ܘܥܡܐ ܫܪܫܝܐ. ܠܐ، ܟܬܠܐ ܕܪܒܘ ܟܠܘܙܡ ܡܠܚܝܢܐ ܐܝܒܗ، ܟܬܠܐ structure. ܟܡܬܝܩܢܗ ܗܠ ܥܕܘ ܒUnited Nation ܘܒܕܘܠܬ ܟܠܗ، ܘܥܡܐ ܐܬܘܪܝܐ ܠܐ ܬܝܘ، ܠܐ ܩܕܪܝܢܐ ܡܥܪܦܝܢܐ إنه ܗܝ ܥܡܐ ܫܪܫܝܐ ܪܫܡܐܝܬ. ܐܚܢܢ ܟܡܝܢܐ، ܐܚܢܢ ܟܕܥܝܢܐ ܪܘܚܝܢܐ ܫܪܫܝܐ. ܒܣ ܠܐ ܟܡܟܦܝ ܗܢܘ. ܟܠܘܙܡ ܥܒܕܝܢܐ ܠܓܢ ܡܝܬܒܬ ܐܘ ܡܝܕܢܐ ܒܒܪܝܬܐ ܟܠܗ. ܘܗܢܘ ܠܐ ܬܝܘ ܒܣ ܒܘ ܡܡܠܘ ܘܝܬܒܝܢܐ ܘܒܘܟܝܢܐ ܘܩܛܝܠܝܢܐ ܘܡܝܬܝܢܐ، ܠܐ. ܟܬܠܐ structure، ܟܬܠܐ ܗܘ ܚܕ ܕܪܒܐ، points ܟܠܘܙܡ ܡܠܚܝܢܐ ܥܠܝܗ. ܘܐܠܐ ܓܕ ܦܝܫܝܢܐ ܡܫܓܘܠܝܢܐ ܟܠ ܢܩܠܐ ܗܘ ܚܕ ܒܝܢ ܚܕܘܕܐ، ܘܐܚܢܢ ܐܘ ܡܪܐ ܕܝܕܟܬܘܢܐ، ܘܐܚܢܢ ܐܘ ܥܡܐ ܫܪܫܝܐ، ܘܒܣ ܢܦܩܝܢܐ ܟܠ ܡܝܕܐ ܕܬܘܝܐ ܡܥ ܥܡܝܢܐ. ܐܒܥܢܘ ܥܡܝܟܘ ܐܫܡܘ ܗܘ ܚܕ ܐܘܬܝܢܐ ܥܠ ܬܪܝ ܩܢܘܢ̈ܐ ܕܐܚܢܢ ܐܫܡܘ ܟܡܛܒܩܝܢܢ ܐܘ ܟܘܬܢ ܥܠܝܢܐ. ܐܘܠ ܡܝܕܐ، ܐܘ ܩܢܘܢܐ ܕܩܠܠܝܬܐ ܘܐܢ ܐܬܘܪ̈ܝܐ. ܥܡ ܚܒܘܠ ܗܘܝܢܐ ܩܠܠܝܬܐ ܒܐܢ ܐܬܪ̈ܘܬܝܕܢ، ܐܡ مكتب ܙܒܢܝܐ ܚܕ عراق، سوريا، تركيا، حتى ܒإيران، ܒܓܠܒܐ ܕܘܟܘܬܐ، ܟܬܢܐ ܐܪܥܘܬܐ مكتب ܙܒܢܝܐ ܝܢܐ ܗܘܝܢܐ ܩܠܠܝܬܐ ܒܡܢܝܢܐ. ܐܝܢܐ ܩܐ حتى ܕܐܬܝܢܐ ܘܕܡܝ ܠܢ ܗܬܘ ܩܠܠܝܬܐ، ܘܗܬܘ ܢܥܝܡܐ ܗܬܘ ܘܦܝܫܘܬܘ ܐܫܡܘ، ܕܡܝ ܠܢ ܓܡܘ ܠܝܬ. حتى لو ܡܥܬܒܪܘܬܘ ܠܢ ܩܠܠܝܬܐ، ܐܚܢܢ ܟܬܠܢ ܙܕܩ̈ܐ ܟܠܘܙܡ ܛܠܒܝܢܐ ܐܝܒܝܗ. ܐܙܕܩ̈ܐ ܕܩܠܠܝܬܐ ܡܢ ܩܘ ܐܝܬܠܢ ܐܝܢܐ ܩܕ ܩܕܪܝܢܐ ܡܬܒܬܝܢܐ ܒܢܡܘܣܐ ܕܕܘܠܬ. ܒܢܡܘܣܐ ܕܕܘܠܬ، إنه ܐܚܢܢ ܩܠܠܬܘܢܐ ܒܕܘܠܬܐ، ܓܕ ܩܘ ܐܝܬܠܢ، ܐܘܠ ܡܝܕܐ ܠܐ ܩܕܪܝ ܣܝܡܝ ܦܪܫܘܢܐ ܒܝܢܘܬܝܢܐ ܘܒܝܢ ܐܘ ܥܡܐ ܐܘ ܐܝܣܓܝܘܬܐ ܕܐܘ ܥܡܐ ܕܕܘܠܬܐ. ܬܪܝ، ܓܕ ܩܘ ܐܝܬܠܢ إنه محافظينا، ܡܢܛܪܝܢܐ ܐܝܗܝܘܬܝܕܢ ܐܬܘܪܝܬܐ، ܓܕ ܩܘ ܐܝܬܠܢ ܙܕܩܐ ܡܝ ܕܘܠܐ. ܝܥܢܝ ܐܝ ܕܘܠܐ ܗܝ ܟܠܘܙܡ ܡܢܛܪܐ ܠܢ ܐܝܗܝܘܬܝܕܢ ܐܝ ܐܬܘܪܝܬܐ، ܐܝܢܐ ܩܕ ܕܐܬܐ ܒܘ دستور ܒܘ ܢܡܘܣܐ ܕܕܘܠܬܐ إنه ܐܚܢܢ ܩܠܠܬܘܢܐ. ܐܚܪ ܡܝܕܐ، ܓܕ ܩܘ ܐܝܬܠܢ ܡܫܬܘܬܦܝܢܐ ܒܚܝܐ ܕܕܘܠܬܐ ܘܓܕ ܕܘܦܩ ܠܢ ܟܪܣܝ ܘܓܕ ܢܘܦܩ ܠܢ ܕܘܟܬܐ ܒܡܕܒܪܢܘܬܐ ܕܕܘܠܬܐ ܒܘ ܩܢܘܢܐ، حتى لو ܦܝܫܝܢܐ ܚܕ. ܒܣ ܟܕ ܗܘܐ ܠܢ ܟܪܣܝ. ܚܕ ܐܝ ܕܪܒܐ ܐܘܥܕܐ ܟܝܬ ܒܕܘܠܬ، ܐܝ ܕܪܒܐ ܕܡܝܢܐ ܒܐܪܡܝܢܝܐ، ܢܩܠܘܬ ܒܐܝܪܢ، ܟܝܬ ܡܡܬܠܘܢܐ، ܡܩܕ ܗܘܐ ܡܢܝܢܐ ܢܥܝܡܐ ܪܒܐ، ܟܝܬ ܟܠ ܢܩܠܐ ܡܡܬܠܘܢܐ ܒܘ برلمان، ܡܡܬܠܘܢܐ ܒحكومة. ܐܡܐ ܐܘ ܩܢܘܢܐ ܕܥܡܐ ܫܪܫܝܐ، ܘܟܐܡܪܢܐ ܟܠܝܢܐ ܡܬܦܩܐ ܝܢܐ إنه ܐܚܢܢ ܥܡܐ ܫܪܫܝܐ ܝܢܐ، ܒܘ ܡܕܢܚܐ ܡܨܥܝܐ. ܐܚܢܢ ܐܝ ܡܪܐ ܕܝܕܟܬܐ. ܐܝ، ܒܣ ܐܝܢܐ ܩܕ ܗܢܘ ܩܕܪܝܢܐ ܡܝܕܝܢܐ ܢܡܘܣܐ، ܐܘ ܡܝܕܝܢܐ قانون، اعتراف، ܡܝ ܒܪܝܬܐ إنه ܐܚܢܢ ܥܡܐ ܫܪܫܝܐ ܝܢܐ، ܡܢ ܓܕ ܩܘ ܐܝܬܠܢ ميزات، حقوق. ܓܕ ܩܘ ܐܝܬܠܢ ܐܘܠ ܡܝܕܐ، ܐܘ ܙܕܩܐ ܕܡܩܪܪܝܢܐ ܐܘ مصير ܕܝܕܢ. ܗܢܘ ܩܘ ܐܝܬܠܢ ܐܝܢܐ ܩܕ ܐܚܢܢ ܡܛܒܩ ܥܠܝܢܐ إنه ܐܚܢܢ ܥܡܐ ܫܪܫܝܐ. ܩܕܪܝܢܐ ܡܛܠܒܝܢܐ بحق تقرير المصير ܚܕ ܥܡܐ ܒܘ ܢܡܘܣܐ. ܬܪܝ، ܓܕ ܗܘܐ ܠܢ حق ܥܠ ܐܢ ܐܪܥܘܬܝܕܢ ܘܐܝ ܕܪܒܐ ܡܕܒܪܝܢܢ ܘܠܐ ܟܗܘܝܐ ܩܠܬܢ ܢܘܫܐ ܡܩܪܘ ܥܠ ܕܘܟܘܬܐ ܘܥܠ ܡܠܟܘܢܐ ܕܝܕܢ ܚܕ ܥܡܐ ܫܪܫܝܐ. ܠܐ ܟܗܘܝܐ ܩܠܬܢ ܢܘܫܐ، ܚܕ ܐܝ ܕܪܒܐ ܐܘ وقف، ܐܢܐ ܪܥܘܬܝܕܢ ܚܕ ܥܡܐ ܘܫܪܫܘܝܐ ܠܐ ܟܘܝ ܚܕ ܩܘܕܪ ܕܘܝܫܐ ܒܝܗ. ܚܕ ܐܝ ܕܪܒܐ ܟܘܝ ܥܕܘ ܒܓܠܒܐ ܕܟܘܬܐ، ܡܘܡܕܘܢ ܚܘܡܨܥܘܝܐ ܟܘܬܢ ܟܘ ܡܝܕܝ ܐܢܐ ܪܥܘܬܝܕܢ ܘܟܘ ܡܝܕܢܐ ܘܢܘܫܐ ܠܐ ܟܡܫܝܠ. ܒܣ لو ܟܕ ܟܝܬ ܩܢܘܢܐ ܘܫܓܠܝܢܐ ܐܚܢܢ ܥܠ ܩܢܘܢܐ ܕܥܡܐ ܘܫܪܫܘܝܐ، معتبرين ܥܡܐ ܘܫܪܫܘܝܐ، ܟܘ ܐܡܪܢܐ ܟܝܬ ܓܠܒܐ ܡܢ ܡܠܟܘܢܝܕܢ، ܡܢ ܐܬܪ̈ܘܬܝܕܢ، ܡܢ ܪܥܘܬܝܕܢ ܠܐ ܩܘܕܪܝ ܡܝܕܢܐ. ܘܐܚܪ ܡܕܐ، ܐܝܢܐ ܩܕ ܗܘܝܢܐ ܥܡܐ ܘܫܪܫܘܝܐ، ܦܟܠܘܙܡ ܡܢ ܛܘܪܐ ܐܝ ܡܪܕܘܬܝܕܢ ܘܠܫܢܝܕܢ. ܗܢܘ ܣܬܝ ܠܘܓܠ ܕܘ ܩܢܘܢܐ ܠܗ. ܗܠ ܥܕܘ ܕܘܬܐ ܚܕ ܕܘܡܪ، ܥܕܘ ܚܕ ܕܘܡܪ، ܝܥܢܝ ܐܢܝ ܫܓܠܝܬ ܛܘܒܐ، ܒܣ إنه ܝܥܢܝ ܡܢ ܟܠܙܡܝܠܢ. ܬܡܐ ܕܝܠܗ ܟܠܙܡܝܠܢ. ܬܡܐ ܕܝܠܗ ܟܠܙܡܝܠܢ. ܒܣ ܐܝܢܐ ܩܕ ܒܥܝܢܐ ܙܕܩ̈ܐ ܡܪܕܘܬܢܝ̈ܐ ܗܪ ܟܐܢܐ. إذا ܟܒܥܝܢܐ ܙܕܩ̈ܐ ܦܘܠܝܛܝܩܝ̈ܐ ܗܪ ܟܐܢܐ. إذا ܟܒܥܝܢܐ ܝܬܒܝܢܐ ܥܡ ܚܕܘܕܐ ܘܡܫܓܘܠܝܢܐ ܗܪ ܟܐܝܘ. إذا ܟܒܥܝܢܐ ܥܝܫܝܢܐ ܒܐܝܩܘܪܐ ܘܒܫܝܢܐ ܙܕܩ̈ܐ ܝܘ. إذا ܟܒܥܝܢܐ ܡܫܓܘܠܝܢܐ ܒܠܫܢܝܕܢ. ܥܕܘ ܐܕܝܘܡ ܡܩܝ مثلا ܬܘܕܝ ܠܐܪܡܝܢܝܐ ܟܘ ܝܬܒܝܢܐ ܐܝܒܐ. ܒܣ مثلا ܐܠܘ ܡܘܕܢܝ ܩܝ ܠܐ ܟܘܢ ܒܢ ܐܬܪ̈ܘܬܝܕܢ. لأن ܠܝܬܠܢ ܙܕܩܘ ܡܫܓܘܠܝܢܐ ܒܚܐܪܘܬܐ ܒܨܒܝܘܬܝܕܢ. ܗܢܝ ܟܠܗ ܙܕܩ̈ܐ ܝܢܐ. ܠܐ ܩܘܕܪܝܢܐ ܐܕܝܘܡ ܡܟܘܠܝܢܐ ܦܘܬܐ ܬܢܘܫܐ ܕܟܬܢܐ ܛܡܘ ܟܐ. ܒܣ ܗܘܚܐ ܒܓܢܒܪܘܬܐ، ܠܐ. ܐܕܝܘܡ ܐܘܩܪܘ ܒܝܕܢ ܙܕܩ̈ܐ ܝܘ، 600 ܝܘܠܦܢܐ ܘ600 ܝܕܥܝܢܐ ܡܢܗ ܐܙ ܙܕܩܝܕܢ، ܩܘܕܪܝܢܐ ܡܫܚܠܦܝܢܐ ܘمستقبل ܘمصير ܕܝ ܐܘܡܬܝܕܢ ܐܬܘܪܝܬܐ. ܐܚܪ ܡܕܐ، ܐܚܪ ܡܕܐ، ܐܚܪ ܡܕܐ ܚܪܘܝܐ. ܐܚܪ ܡܕܐ، ܐܘܢ ܛܘܪܐ ܕܙܕܩ̈ܐ ܠܝܬ ܝܘ ܡܫܬܝܠܢܘܬܐ ܕܚܕ ܦܪܨܘܦܐ ܘܠܐ ܫܘܬܐܣܐ. ܐܘܢ ܟܘ ܐܡܪܢܐ ܡܫܬܝܠܢܘܬܐ ܕܟܠܝܢܐ ܝܘ، ܡܫܬܝܠܢܘܬܐ ܕܥܡܐ ܝܘ. ܐܝ ܕܪܒܐ ܩܘܕܪܝܢܐ ܛܘܪܝܢܐ ܐܚܝ̈ܐ ܙܕܩܢܝ̈ܐ، ܐܘ ܐܝ ܡܪܕܘܬܐ ܕܙܕܩ̈ܐ ܐܢܫܝ̈ܐ ܡܠܚܘ ܒܝܢܘ ܥܡܝܕܢ، ܟܬܠܗ ܬܠܬܐ ܕܪ̈ܒܢܐ ܓܠܒܐ ܦܫܝܛܐ. ܐܘܠ ܡܕܐ ܡܦܗܡܝܢܐ ܡܘܠܦܝܢܐ ܐܘ ܥܡܝܕܢ، ܐܢܐ ܥܡܝܕܢ، ܐܝ ܥܠܝܡܘܬܝܕܢ، ܡܢܗ ܐܙ ܙܕܩܬܐ، ܗܬ ܐܬܘܪܝܐ، ܩܘ ܝܬܠܘܟ ܙܕܩ̈ܐ، ܟܠܘܙܡ ܝܕܥܬ ܡܢܗ ܐܙ ܙܕܩܝܕܘܟ ܐܝܢܐ ܩܕ ܝܬܒܬ ܡܫܓܘܠܬ ܡܛܠܒܬ، ܟܕܥܬ ܡܢ ܡܛܠܒܬ، ܠܐ ܒܣ ܗܘܚܐ ܫܓܠܝܐ ܚܠܝܬܐ. ܬܪܝ، documentary. لازم ܟܠ ܡܕܐ ܣܝܡܝܢܐ ܠܗ توثيق. ܟܠ ܡܕܐ ܡܣܓܠܝܢܐ ܠܗ. ܟܠ ܡܕܐ ܟܬܒܝܢܐ ܠܗ. ܡܕܐ ܢܥܝܡܐ، ܡܕܐ ܪܒܐ ܟܠܘܙܡ ܟܬܒܝܢܐ ܠܗ. لو ܐܕܝܘܡ ܠܐ ܡܢܦܥ ܠܗ، ܓܘ ܕܐܬܐ ܝܘܡܐ ܒܬܪ 100 ܫܢ̈ܐ، ܓܕ ܠܘܙܡ ܠܢ، ܓܕ ܡܣܬܥܡܠܝܢܐ ܠܗ. ܐܚܢܢ ܟܠܘܙܡ ܣܝܡܝܢܐ ܡܕܐ ܕܐܬܐ ܥܠܝܢܐ موثقين ܟܠ ܡܕܐ، لأن ܗܕܐ ܣܗܕܘܬܐ ܝܘ ܠܘ مكتب ܙܒܢܐ. ܟܝܬ ܓܠܒܐ ܓܘܢܚܐ ܐܬܢ ܥܠ ܥܡܝܕܢ، ܐܚܢܢ ܠܐ ܟܕܥܝܢܐ ܬܡܐ ܐܥܠܐ. ܒܣ ܫܡܥܢܐ ܩܫܬܝ ܐܡܪ ܠܝ إنه ܗܘܚܐ ܗܘܝ ܐܥܠܝܢܐ. ܒܣ ܐܝܟܘܢܐ ܐܕ document، ܐܝܟܘܢܐ ܐܘ ܡܕܐ ܕܟܬܝܒ ܒܐܝܕܘܬܝܢܐ، ܠܝܬ ܬܡܐ. ܠܓܠ ܠܐ ܢܦܠܝܢܐ ܒܥܝܢܝ ܦܘܕܐ، ܟܠܘܙܡ ܡܣܓܠܝܢܐ ܟܠ ܡܕܐ. ܘܕܬܠܬܐ، ܟܠܘܙܡ ܝܕܥܝܢܐ ܐܝ ܕܪܒܐ ܡܛܠܒܝܢܐ ܒܙ ܙܕܩܝܕܢ. ܟܝ ܕܪܒܐ ܕܚܕ ܡܛܠܒ ܒܙ ܙܕܩܝܕܗ. ܠܝܬ داعي ܡܥܠܝܢܐ ܩܘܠܝܢܐ، ܡܥܝܛܝܢܐ ܘܣܝܡܝܢܐ ܘܗܪܟܐ، ܠܐ، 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 ܟܝ ܕܪܒܐ ܓܠܒܐ ܦܫܝܛܐ. ܟܬܠܢ ܣܢܓܪ̈ܐ، ܟܬܠܢ ܩܪ̈ܝܐ، ܟܬܠܢ ܐܢܫ̈ܐ ܥܕܘ ܟܘ ܥܒܕܝ ܒܙ ܙܕܩ̈ܐ ܐܢܫܝ̈ܐ. ܟܕܥܝ ܐܘ ܕܪܒܐ ܘܩܘܕܪܝ ܗܢܐ ܡܘܠܦܝ ܐܘ ܥܡܐ، ܟܠ ܚܕ ܩܘܕܪ ܡܛܠܒ ܒܙ ܙܕܩܝܕܗ. ܒܣ ܐܫܡܐ ܐܘܕܥ ܡܢܗ ܐܙ ܙܕܩܝܕܗ. ܠܓܢ ܗܘܚܐ ܟܘ ܐܡܪܢܐ، ܟܠܘܙܡ ܡܝܩܪܝܢܐ ܐܘ موضوع ܕܙܕܩ̈ܐ ܐܢܫܝ̈ܐ ܘܝܕܥܝܢܐ ܐܙ ܙܕܩܝܕܢ. ܡܩܕ ܝܕܥܝܢܐ ܐܙ ܙܕܩܝܕܢ، ܡܩܕ ܩܘܕܪܝܢܐ ܥܝܫܝܢܐ ܒܐܝܩܘܪܐ ܥܡ ܚܕܘܕܐ، ܒܘ ܐܬܪܐ ܐܘ ܒܓܠܘܬܐ. ܬܘܕܝ ܓܠܒܐ ܘܬܘܕܝ ܣܬܐ ܠܝܣܥܬܘ ܡܛܝܒܘܢܝܬܐ ܟܠܗ ܕܗܘܐ ܠܢ ܐܦܬܘ ܕܡܫܓܘܠܝܢܐ ܥܠ ܐܘ ܡܝܕܢܐ. ܬܘܕܝ. ܬܘܕܝ ܣܓܝ ܡܠܦܢܐ ܓܡܝܠ ܒܟܪܠܝ. ܡܡܠܠܐ ܛܝܡܢܐ، ܪܒܐ ܒܣܝܡܐ، 90% ܡܪܢ ܩܕ ܐܢܐ ܦܘܪܡܝ ܠܝ، ܚܝܐ ܓܢܘܟ، ܠܟܠ ܚܒܪ̈ܢܐ ܕܡܘܩܪܒܐ ܠܘܟ. ܐܚܟܝ ܒܥܝܢ ܩܕܡ ܩܪܢ ܠܐܚܘܢܢ ܐܚܪܢܐ ܕܐܬܐ ܩܐ ܡܩܪܒܬܐ ܕܡܡܠܠܐ ܕܝܗ، ܒܥܝܢ ܐܡܪܢܘܟܘܢ ܗܘ ܟܬܒܐ ܕܗܘܡܙܡ ܠܗ ܒܣܐ ܡܝܩܪܐ ܝܢ دكتور ܝܥܩܘܒ ܡܘܐܙ ܒܘܬ ܟܬܒܐ ܕܐܘܪܫܠܡ ܬܘ ܢܝܢܘܐ. ܝܠܗ ܪܒܐ important، ܟܠ ܕܒܥܐ ܡܢ ܕܐܘܐ ܟܬܒܐ، ܐܢ ܒܣܡܐ ܠܗ، ܐܢܬ ܡܟܬܒ ܫܡܐ ܟܣܠܝ، ܣܒܒ ܐܚܢܢ ܓܘܪܒ ܠܢ ܩܕ ܠܐܟܐ ܥܒܕܚ ܗܘܐ print، ܠܐ ܡܨܝ ܠܢ ܩܕ ܗܘܝ ܗܘܐ ܡܢܢ copies ܠܐܟܐ، ܣܒܒ ܥܕܢܐ ܟܪܝܬܐ ܝܗܘܐ، ܘܓܘ ܕܐܢܝ public holidays ܢܦܠ ܠܗ ܘܐܢܐ ܐܗܘܠܬ printers ܠܐ ܡܨܝ ܠܗܘܢ print ܥܒܕܝ ܠܗ، ܣܒܒ 300 ܦܬܘܬ̈ܐ ܝܠܗ ܐܗܐ ܟܬܒܐ. ܐܝܢܐ ܩܒܘܠܐ ܝܘܚ ܐܢ ܫܡܢܘܟܘܢ ܟܬܒܝܬܘܢ ܝܠܗ ܘܦܪܥܝܬܘܢ ܝܠܗ ܗܘ ܛܝܡܐ ܕܝܗ، ܟܬܒܐ ܒܬ ܐܬܐ ܩܬܘܟܘܢ ܠܒܝܬܐ، ܦܐܫ mail ܥܒܝܕܐ ܘܫܘܕܪܐ ܩܬܘܟܘܢ ܠܒܝܬܐ. ܪܒܐ ܒܚܕܚ، ܐܝܬ ܗܘܐ ܪܒܐ ܣܒܒ ܒܛܠܒܐ ܝܗܘܐ. ܚܪܬܐ ܐܝܡܢ ܗܘܐ ܠܗ ܦܪܣܬ ܦܪܩܬܐ ܕܠܘܡܕܐ، ܓܘ ܕܐܢܝ ܬܠܬܐ ܝܘܡܢ̈ܐ ܠܐܟܐ ܝܘܚ، ܫܡܢ̈ܐ ܟܠܗ ܫܩܠܚ ܠܗܘܢ، ܘܐܢܐ ܗܡܘܢܐ ܝܘܢ ܪܒܐ ܐܢܢܩܝܬܐ ܝܠܗ ܕܗܘܐ ܠܘܟܘܢ ܚܕ ܡܢ ܕܐܗܐ ܟܬܒܐ. ܐܚܘܢܘ̈ܬܝ ܘܚܬܘ̈ܬܝ ܒܐܘܡܬܐ، ܠܝܬ ܠܢ ܪܒܐ ܦܝܫܐ، ܐܝܢܐ ܡܢܕܪܫ ܐܚܟܝ ܚܕܟܡܐ ܚܡܝܬܐ ܫܠܝܘܬܐ ܗܘܝ ܠܢ ܓܘ ܕܐܢܝ دقيقة ܐܚܪ̈ܝܐ، ܘܟܠ ܚܕ ܫܩܠ ܫܘܦܐ. ܗܕܝܐ ܪܒܐ ܐܢܢܩܝܬܐ ܝܠܗ ܩܕ ܒܚܕܝܐ ܝܘܚ ܪܒܐ ܐܚܘܢܢ ܒܐܘܡܬܐ ܡܝܩܪܐ ܐܫܪ ܓܝܘܪܓܝܣ، ܡܢܕܪܫ ܚܕ activist ܝܕܝܥܐ ܩܐ ܪܒܐ ܫܢ̈ܐ، ܘܚܘܪܐ ܕܝܕܥܚ ܠܗ ܬܦܩܝܬܐ ܗܘܝܬܐ ܝܠܗ ܒܝܗ ܓܘ ܪܒܐ ܕܘܟܢ̈ܐ، ܩܕ ܩܒܠܚ ܠܗ ܒܫܝܢܐ ܐܬܐ ܠܕܐܗܐ ܒܝܡܐ، ܐܘܦ ܗܘ ܚܝܠܗ ܝܢ ܗܘ ܡܢܕܝ ܕܝܠܗ ܓܘ ܠܒܗ ܡܕܥ ܠܗ ܩܐ ܕܝܢ. ܐܫܪ ܓܝܘܪܓܝܣ ܗܠܒܬ ܝܠܗ ܡܢ Assyrian Patriotic Movement، ܘܪܒܐ ܚܕܘܬܐ ܓܘܪܬܐ ܝܠܗ ܩܐ ܕܝܢ ܩܕ ܠܐܟܐ ܝܘܬ ܡܝܩܪܐ ܐܫܘܪ، ܚܘܒܘܟ ܘܐܝܩܪܘܟ ܘܫܠܡܘܟ ܘܡܩܪܒܬܐ ܕܝܘܟ. ܦܩܕܘܢ. ܫܠܡܐ ܐܫܘܪܝܐ ܠܟܠ، ܩܐ ܐܚܘܢܘ̈ܬܢ ܚܬܘ̈ܬܢ ܕܝܢܐ ܐܬܝܐ ܡܢ ܐܬܪ̈ܘܬܐ ܕܚܐܪܘܬܐ، ܩܐ ܥܠܝܡ̈ܢ ܥܠܝܡ̈ܬܢ ܕܝܢܐ ܐܬܝܐ ܡܢ ܐܫܘܪ ܡܙܒܛܢܬܐ. ܩܪܒܢܢ. Okay، ܗܕܟܐ ܨܦܝܝ ܝܠܗ. Okay. ܕܘܙܘܬܐ ܒܬ ܐܙܠܢ ܚܪܝܫܐ، ܣܒܒ ܠܐ ܝܕܥܢ ܗܘܐ ܠܗ ܚܕܟܡܐ ܐܝܕܗ ܕܒܝܩܬܐ ܒܥܕܢܐ ܐܚܪܝܬܐ، ܒܬ ܓܪܒܢ ܡܠܝܙܢ. ܐܢ ܡܘܠܝܙ ܠܝ، ܠܐ ܝܡܝܬܘܢ ܠܝ. Okay، ܒܣܝܡܐ، ܒܣܝܡܐ. Okay. ܒܥܝܢ ܗܡܙܡܢ ܚܪܝܫܐ، ܒܥܝܢ ܥܒܪܢ ܓܘ ܡܠܘܐܐ، ܗܘ ܕܝܠܗ ܡܢܝ ܝܘܚ ܒܓܠܕܘܬܐ، ܩܐ ܡܘܕܝ ܝܘܚ ܐܬܝܐ ܘܡܘܕܝ ܝܘܚ ܒܣܦܪܐ ܡܢ ܕܐܗܐ ܠܘܡܕܐ. ܕܘܙܘܬܐ ܫܘܪܟ ܠܚ ܒܠܘܡܕܐ ܪܒܐ ܘܠܐ ܝܘܚ ܡܛܝܐ ܠܗܝܟ ܡܢܕܝ. ܡܢܕܝ ܩܕܡܝܐ ܩܐ ܕܐܢܝ ܕܠܐ ܝܕܥܝ ܠܢ، ܒܚܫܒܢ ܕܪܒܐ ܐܚܘܢܘ̈ܬܢ ܚܬܘ̈ܬܢ ܝܢܐ ܡܢ ܐܬܪܐ ܕܐܪܡܝܢܝܐ، ܠܐ ܝܢܐ ܒܝܕܥܝܐ ܡܢܝ ܝܘܚ. ܝܘܚ ܙܘܥܐ ܐܬܪܝܐ ܕܐܫܘܪ، Assyria Patriotic Movement. ܢܝܫܢ ܝܠܗ ܩܕܝܡܐܝܬ ܡܨܢ ܐܡܪܢ ܝܠܗ ܫܪܝܐ ܕܙܕܩ̈ܐ ܚܘܠܩܢܝ̈ܐ، ܐܢ ܡܨܢ ܐܡܪܢ ܗܕܟܐ، ܝܢ self-determination rights، ܝܢ حق تقرير المصير للأمة الآشورية. حق تقرير المصير ܐܝܟ ܕܦܪܡܚ ܠܗ ܐܚܢܢ، ܠܐ ܡܨܚ ܐܚܢܢ، ܝܥܢܝ، ܡܚܕܪܚ ܠܗ ܕܥܬܝܕ ܕܝܢ ܐܠܐ ܓܘ ܚܕܐ geography. ܟܘܡܐ ܕܗܡܙܡܚ ܒܣ ܕܙܕܩ̈ܐ، ܓܘܒܝ̈ܐ، ܟܘܬܐ، ܡܠܦܬܐ ܕܠܫܢܐ، ܐܢܝ ܟܠܗ ܝܢܐ ܚܕܟܡܐ ܡܢܕܝܢ̈ܐ ܐܙܢ̈ܐ، ܘܟܠܢ ܒܚܙܝܐ ܝܘܚ ܐܘ ܡܢܕܝ ܪܒܐ ܨܦܝܝ. ܩܕ ܢܛܪܚ ܠܗ ܓܢܢ ܒܥܝܚ geography. ܩܐ ܡܫܬܐܣܬܐ ܕܚܕܐ ܫܘܬܦܘܬܐ، تأسيس المجتمعات، ܠܐ ܗܘܝܐ ܕܠܐ geography. ܐܘܐ ܡܢܕܝ ܠܐ ܝܠܗ ܗܘܝܐ ܠܐ ܣܒܒ ܐܡܪܝܟܐ ܣܢܝܐ ܠܢ ܘܦܠܢ ܓܘ ܦܠܢ ܟܬܒܐ ܥܬܝܩܐ، ܐܝܢܐ ܕܪܩܘܒܠܢ ܘܝܣܢܝ ܠܢ ܘܐܝܬ ܚܕ، ܝܥܢܝ، ܛܘܠܬܐ ܬܒܝܠܝܬܐ ܒܪܝܫܢ ܡܫܟܚܚ ܚܕܟܡܐ ܗܓܬܐ ܩܕ ܛܝܫܚ ܙܒܘܢܘܬܢ. ܠܐ، ܐܝܢܐ ܐܚܢܢ ܠܐ ܝܘܚ ܛܠܝܒܐ، ܠܐ ܝܘܚ ܓܘܪܒܐ ܐܢܝ ܚܝܠܘܬ̈ܐ، ܗܠ ܝܢܐ ܕܪܩܘܒܠܢ ܝܢ ܠܐ، ܠܐ ܝܘܚ ܓܘܪܒܐ. Okay. ܕܐܟܝ ܒܓܪܒܚ؟ ܐܚܢܢ ܕܘܙܘܬܐ ܓܘܪܒ ܠܢ ܒܓܢܢ، ܝܥܢܝ ܐܝܟ ܫܘܬܐܣܐ، ܦܝܫܐ ܝܘܚ ܗܘܐ ܡܘܠܦܐ ܩܕ ܓܪܓ ܗܘܚ realistic، واقعيين، realistic ܝܥܢܝ ܗܘܚ ܦܠܚܐ ܠܦܘܬ ܐܝܟܢܝܘܬܐ ܕܐܕܝܘܡ، ܠܐ ܚܙܚ ܚܘܠܡܢ̈ܐ. ܐܢܐ ܠܐ ܝܘܢ ܚܙܝܐ ܚܕܐ ܨܒܘܬܐ ܓܘ ܕܘܢܝܐ، ܓܘ تاريخ، ܝܥܢܝ ܚܕܟܡܐ ܩܪܝܐ ܝܘܢ تاريخ، ܡܨܢ ܬܓܒܪܢ ܠܗ ܓܢܝ ܒܗܡܙܡܬܐ. ܠܐ ܝܘܢ ܚܙܝܐ ܚܕܐ ܨܒܘܬܐ ܝܠܗ realistic. ܝܥܢܝ ܨܒܘܬܐ ܩܘܪܕܝܬܐ ܠܐ ܝܗܘܐ realistic. ܪܒܐ ܐܢܫ̈ܐ ܡܣܚܪܝ ܗܘܘ ܒܩܘܪܕܝ̈ܐ ܩܕ ܠܐ ܦܠܛܢܐ ܗܝܟ ܡܢܕܝ ܘܐܢܝ ܢܘܟܪܝܐ ܝܢܐ ܘܐܢܝ ܗܕܟܐ ܘܐܢܝ ܗܕܟܐ. ܘܩܘܪܕܝܐ ܠܐ ܥܕܢܐ ܠܐ ܐܡܪ ܗܘܐ ܐܢܐ ܝܘܢ ܡܪܐ ܕܐܪܥܐ ܘܐܢܐ ܒܥܝܢ ܗܘܢ ܥܡܐ ܐܨܠܝܐ. ܐܕܝܘܡ ܕܘܢܝܐ، ܦܘܠܝܛܝܩܐ ܕܕܘܢܝܐ ܠܐ ܝܠܗ ܒܚܕܪܐ ܒܬܪ ܗܩܘܝܬ̈ܐ ܕܥܡܐ ܐܨܠܝܐ، ܐܘ ܡܢܕܝ ܚܕ ܕܘܓܠܐ ܓܘܪܐ ܝܠܗ. ܐܕܝܘܡ ܕܘܢܝܐ ܒܚܙܝܐ ܝܘܚ ܦܠܛܐ ܝܠܗ ܬܪܡܦ، ܐܡܪܐ ܝܠܗ ܐܢܐ ܒܥܝܢ ܫܩܠܢ ܐܘܐ ܥܡܐ ܡܐܟܐ ܕܪܢ ܓܘ ܦܠܢ ܐܬܪܐ ܘܦܠܢ ܐܬܪܐ، ܟܠܗ ܒܫܬܩܐ ܝܢܐ، ܒܟܪܡܐ ܝܢܐ ܦܘܡܝܗܝ. ܩܡܘܕܝ؟ ܣܒܒ ܐܝܬ ܨܒܘܝܬ̈ܐ، ܐܢ ܗܘܝ ܬܫܥܝܬܢܝ̈ܐ ܠܐ ܗܘܝ ܬܫܥܝܬܢܝ̈ܐ، ܝܢܐ ܐܝܩܘܢܘܡܝ̈ܐ. ܓܪܓ ܚܙܚ ܐܚܢܢ ܕܐܟܝ ܦܝܫܚ ܚܕ problem ܓܘ ܕܐܢܝ ܐܬܪ̈ܘܬܐ ܕܝܘܚ ܒܚܝܐ ܓܘܝܗܝ. ܗܠ ܐܕܝܘܡ ܝܘܡܐ ܟܠܗ ܫܘܬܐܣܢ ܕܝܢܐ ܓܘ ܚܘܬ ܡܙܒܛܢܘܬܐ ܘܕܝܢܐ ܒܚܝܐ ܓܘ ܚܐܪܘܬܐ، ܦܝܫܢܐ ܚܒܝܫܐ ܚܘܪܒܛܐ ܟܠܗ ܒܐܘܕܠܐ، ܦܠܚܐ ܡܘܕܠܐ ܚܕܟܡܐ ܦܘܠܚܢ̈ܐ ܡܨܚ ܐܡܪܢ ܫܛܝ ܒܛܝ. ܩܐ ܟܡܐ ܫܢ̈ܐ ܒܫܡܥܐ ܝܘܚ activist ܕܝܢ ܕܝܢܐ ܒܚܝܐ ܓܘ ܐܬܪ̈ܘܬܐ ܕܚܐܪܘܬܐ، ܩܐ ܛܘܦܣܐ ܐܢܐ ܒܝܗܒܢ ܗܘ ܛܘܦܣܐ ܒܘܫ ܨܘܢܐ ܓܘ ܓܠܘܬܐ ܐܫܘܪܝܬܐ، ܗܘ ܕܝܠܗ ܐܡܪܝܟܐ، ܕܐܝܬܠܢ 20 ܫܘܬܐܣ̈ܐ ܬܡܐ، ܗܡܫܐ ܐܘܦ ܝܘܪܘܦ، ܝܥܢܝ ܟܠܗ ܓܠܘܬܐ، ܐܝܢܐ ܣܗܡܐ ܙܘܕܐ ܐܡܪܝܟܐ، ܗܡܫܐ ܦܘܠܚܢܐ ܕactivist ܕܝܢ ܩܐ ܕܐܢܝ ܫܢ̈ܐ ܐܚܪ̈ܝܐ ܝܗܘܐ ܬܚܘܬ ܦܘܩܕܢܐ ܕܚܕܟܡܐ ܫܘܬܐܣ̈ܐ ܕܐܡܪܝ ܐܝܕܢ ܬܚܘܬ ܟܐܦܐ ܘܐܝܕܢ ܓܘ ܓܝܒܢ ܘܠܐ ܡܨܚ. Okay. ܐܢܝ activist ܐܢ ܗܘܝ ܗܘܘ ܦܠܝܚܐ ܩܐ ܕܐܢܝ ܫܢ̈ܐ ܒܡܕܥܬܐ ܕܗܝܝܘܬܐ ܐܫܘܪܝܬܐ، ܐܝܢ ܕܝܠܗ ܡܘܕܥܢܘܬܐ ܕܐܝܬܘܬܐ ܕܐܘܡܬܐ ܐܫܘܪܝܬܐ، ܐܢ ܗܘܝ ܦܠܝܚܐ ܒܝܗ، ܐܕܝܘܡ ܝܘܡܐ ܦܝܫܚ ܗܘܐ ܝܕܝܥܐ ܐܝܟ ܐܫܘܪ̈ܝܐ، ܠܐ ܐܝܟ Christians of Iraq ܝܢ ܗܘ ܫܡܐ ܡܓܚܟܢܐ ܕܦܐܫ ܡܘܦܠܚܐ. ܬܪܡܦ ܩܡ ܚܕ ܝܪܚܐ، ܒܚܫܒܢ ܬܪܝ ܝܪ̈ܚܐ، ܡܘܨܠܝ ܠܗ ܚܕ ܡܢܕܝ ܐܢܐ ܓܘ Facebook، ܚܕ ܗܡܙܘܡܐ ܝܠܗ ܒܘܬ ܐܫܘܪ̈ܝܐ، ܐܬܝܐ ܝܠܗ ܐܡܪܐ ܩܬܗ ܗܡܙܡ ܐܢ ܒܣܡܐ ܠܘܟ ܓܘ ܡܡܠܘܟ ܒܘܬ ܐܫܘܪ̈ܝܐ ܓܘ ܐܪܝܙܘܢܐ. ܬܪܡܦ ܐܡܝܪܗ ܚܕ ܚܒܪܐ ܐܚܪܢܐ، ܐܙܘܪܝܢ، ܚܕ ܡܢܕܝ ܗܕܟܐ. ܠܐ ܝܠܗ ܒܝܕܥܝܐ ܐܡܝܪܗ ܐܘܐ ܚܒܪܐ. ܚܪܬܐ ܓܘ ܬܦܩܬܐ ܥܡ ܚܕ ܐܫܘܪܝܐ، ܐܝܬ ܠܗ ܚܕ ܚܘܪܙܐ ܪܒܐ ܝܕܝܥܐ ܝܠܗ، ܡܘܢܫܝ ܠܝ ܫܡܗ، ܡܠܟ ܒܚܫܒܢ ܕܝܘܝܕ ܚܕ ܡܢܕܝ. ܐܡܪܐ ܝܠܗ ܩܐܠܗ ܩܕ ܐܢܬ ܢܙܠ ܠܘܟ ܠܐܪܝܙܘܢܐ ܘܠܐ ܝܬ ܗܘܐ ܒܝܕܥܝܐ ܩܕ ܡܛܝ ܗܘܐ ܫܡܐ ܕܐܫܘܪ̈ܝܐ. ܐܡܝܪܗ ܠܐ ܝܘܢ ܒܝܕܥܝܐ ܡܢܝ ܝܢܐ ܐܢܝ ܐܫܘܪ̈ܝܐ. ܘܫܘܪܐ ܠܗ ܓܚܟܐ ܘܡܣܚܘܪܐ ܬܪܡܦ. ܘܡܢܕܪܫ ܐܫܘܪ̈ܝܐ ܕܝܢ ܡܣܟܢ̈ܐ ܐܡܪܐ ܝܢܐ ܩܕ ܬܪܡܦ ܐܡܪܐ ܝܠܗ ܗܕܟܐ ܩܨܕܢ ܣܒܒ ܠܐ ܒܥܐ ܗܝܪܢ. ܝܥܢܝ ܬܪܡܦ ܗܘܠܗ ܗܕܟܐ ܡܢܕܝ، ܐܫܘܪ̈ܝܐ ܚܕܟܡܐ، ܚܕ ܥܡܐ ܪܒܐ ܡܙܕܝܢܐ ܝܠܗ، ܟܠܗ ܕܘܢܝܐ ܠܐ ܒܥܝܐ ܗܝܪܐ ܠܗ. ܐܝܐ ܕܘܙܘܬܐ ܟܠܗ ܒܪܝܬܐ ܝܠܗ ܡܢ ܐܝ disability ܕܝܢ، ܣܒܒ ܝܘܚ ܠܐ ܝܘܚ ܡܨܝܢ̈ܐ، ܠܝܬܠܢ ܡܛܠܒ̈ܐ، ܘܐܝܐ ܝܬ ܐܡܪܢ ܐܢܐ عقدة ܣܝܡܝܠܐ، ܝܠܗ ܚܕ، ܝܥܢܝ، ܠܐ ܡܢ عقدة genocide، ܣܒܒ ܒܬܪ genocide ܦܠܝܫܐ ܝܘܚ ܐܚܢܢ. ܐܝܢܐ ܒܬܪ ܣܝܡܝܠܐ ܐܚܪܢܐ ܦܪܩܬܐ ܝܠܗ ܩܨܬ، ܠܐ ܝܘܚ ܦܠܝܫܐ، ܘܐܣܝܪܐ ܝܘܚ ܟܠ ܡܢܕܝ ܒعراق. ܝܥܢܝ ܐܕܝܘܡ ܐܝܓܗ ܕܗܡܙܡܚ ܐܘܡܬܐ ܐܫܘܪܝܬܐ، ܚܕ ܪܫܐ ܐܬܐ ܠܒܠܢ عراق، ܘܐܘܐ ܡܢܕܝ ܪܒܐ ܚܠܛܐ ܝܠܗ. ܐܚܢܢ ܐܕܝܘܡ ܝܘܚ ܓܠܘܬܐ ܐܫܘܪܝܬܐ، ܪܒܐ ܡܢܘܟܘܢ ܠܐ ܝܢܐ ܕعراق، ܠܐ ܝܢܐ ܥܝܪܩܝ̈ܐ، ܠܐ ܐܝܬܢ جنسية عراقية ܠܐ ܡܢܕܝ، ܘܝܢܐ ܡܢ ܐܪܥܐ ܕعراق ܡܢ ܩܕܡ ܕܦܐܫ ܫܡܐ عراق، ܡܥܢܝܘܗ ܠܝܬܢ ܫܘܠܐ ܒدولة العراق ܐܕܝܘܡ ܝܘܡܐ. ܠܝܬܠܢ ܫܘܠܐ ܒدستور ܕعراق. ܐܚܢܢ ܐܘܐ ܝܠܗ ܦܘܪܫܢܝܐ ܕܠܐ ܝܠܗ ܗܘܝܐ ܚܕܟܡܐ ܣܘܙܓܪܐ ܡܢ ܚܕܟܡܐ ܫܘܬܐܣ̈ܐ، ܩܕ ܚܫ ܐܝܬܢ ܐܝܐ عقدة العراق. ܐܚܢܢ ܝܘܚ ܐܫܘܪ̈ܝܐ، ܠܝܬ ܠܝ ܫܘܠܐ ܐܢܐ ܒܢܘܩܙܐ 125، ܕܫܬܐ ܕܢܝܢܘܐ ܘܕܫܬܐ ܕܠܐ ܝܕܥܢ ܡܘܕܝ، ܐܢܝ ܒܛܠܒܝ ܠܗ ܫܘܬܐܣ̈ܐ ܕܝܢܐ ܓܘ عراق. ܟܘܪܐ ܝܠܗ ܫܘܠܐ ܕܫܘܬܐܣ̈ܐ ܕܝܢܐ ܒܚܝܐ ܓܘ عراق. ܐܢܐ ܫܘܠܝ ܝܠܗ ܬܟܢܐ ܐܬܪܐ ܕعراق، ܣܒܒ ܐܬܪܐ ܕعراق ܝܠܗ ܥܠ ܕܒܒܝ. ܣܒܒ ܟܠ ܐܢܝ ܪ̈ܫܢܐ ܕܝܢܐ ܡܫܪܟܢܐ ܒܚܘܟܡܐ ܕܐܗܐ ܕܘܠܬܐ ܝܢܐ ܥܠ ܕܒܒܝ. ܙܠܡܝܐ ܦܪܝܫܐܝܬ ܘܩܘܪܕܝܐ. دستور ܕعراق ܝܠܗ ܥܠ ܕܒܒܝ. ܕܐܟܝ ܐܢܐ ܒܥܝܢ ܝܬܒܢ ܘܦܠܚܢ ܠܦܘܬ دستور ܕعراق ܘܗܘܢ واقعي؟ ܝܥܢܝ ܦܘܫܠܢ ܡܘܠܦܐ ܡܢ ܟܡܐ ܫܢ̈ܐ ܩܕ ܡܛܠܒܢ ܝܠܗ ܓܪܓ ܚܙܚ ܐܚܘܢܘ̈ܬܢ ܓܘ ܐܬܪܐ ܡܘܕܝ ܝܢܐ ܒܛܠܒܐ، ܐܢܝ ܒܘܫ ܡܢܢ ܝܕܥܝ، ܐܢܝ ܠܐ ܝܕܥܝ ܗܝܟ ܡܢܕܝ. ܐܢ ܝܕܥܝ ܟܐ ܙܕܥܝ ܛܠܒܝ ܠܗ ܘܐܢܝ ܐܡܝܪܐ ܝܢܐ، ܠܐ ܝܘܢ ܐܢܐ ܐܡܪܐ. ܩܐ ܒܘܬ ܗܕܟܐ ܐܢܐ ܠܐ ܡܨܢ، ܐܢ ܒܥܝܢ ܗܘܢ واقعي، ܒܬ ܗܘܢ، ܝܥܢܝ ܦܠܚܢ ܠܦܘܬ ܐܝܟܢܝܘܬܐ، ܦܠܚܢ ܠܦܘܬ ܐܝܟܢܝܘܬܐ ܕܝܝ ܐܢܐ ܕܝܘܢ ܒܚܝܐ ܓܘ ܐܡܪܝܟܐ، ܦܠܚܢ ܠܦܘܬ ܕܗܝ ܐܝܟܢܝܘܬܐ، ܠܐ ܦܠܚܢ ܠܦܘܬ ܐܝܟܢܝܘܬܐ ܕܚܕ ܐܢܫܐ ܕܝܠܗ ܐܣܝܪܐ ܒܐܝܕܬ̈ܐ ܕܥܠ ܕܒܒܐ ܕܐܘܡܬܐ ܐܫܘܪܝܬܐ. ܗܠ ܐܕܝܘܡ ܝܘܡܐ ܚܠܛܐ ܐܢܝ ܝܢܐ. ܐܚܢܢ ܐܬܝܐ ܝܘܚ ܠܕܐܘܐ ܠܘܡܕܐ ܩܕ ܐܗܐ ܠܘܡܕܐ ܒܢܐ ܚܕܐ ܓܠܘܬܐ. ܣܒܒ ܗܠ ܐܕܝܐ ܠܝܬܠܢ ܓܠܘܬܐ، ܐܝܬܠܢ ܥܡ ܐܝܩܪܐ ܚܕܟܡܐ ܒܠܟܐ ܗܡܙܘܡܐ ܒܩܫܝܘܬܐ، ܐܝܢܐ ܐܢܐ ܝܘܢ ܚܕ ܣܗܡܐ ܡܢ ܓܠܘܬܐ، ܐܢܐ ܗܡܙܘܡܐ ܝܘܢ، ܝܥܢܝ، in general، ܓܘܢܐܝܬ ܗܡܙܘܡܐ ܝܘܢ، ܩܕ ܐܚܢܢ ܐܝܟ ܓܠܘܬܐ ܝܘܚ ܩܛܥܬܐ ܕܒܣܪܐ ܘܓܪܡܐ ܒܓܘܓܚ ܓܘ ܓܕܢ̈ܐ. ܦܪܥܐ ܝܘܚ tax ܩܐ ܐܬܪ̈ܘܬܐ ܣܢܕܢ̈ܐ ܕܥܠ ܕܒܒܢ، ܕܗܘܝܢܐ ܐܢܝ ܣܒܒ ܩܐ ܦܠܛܬܢ ܡܢ ܐܬܪܢ ܩܐ ܟܣܠܗ. ܘܦܪܥܐ ܝܘܚ ܩܐܠܗ tax ܘܐܡܪܐ ܝܘܚ ܗܘܐ ܒܣܝܡܐ ܐܘܐ ܐܬܪܐ ܕܝܘܚ ܒܚܝܐ ܓܘܗ، ܐܬܪܐ ܕܘܪܕܐ ܘܐܬܪܐ ܫܦܝܪܐ. ܣܒܒ ܗܠ ܐܕܝܘܡ ܝܘܡܐ ܐܚܢܢ، ܝܥܢܝ، ܒܥܝܚ ܚܕܟܡܐ ܦܚܠܬܐ ܐܡܪܢ، ܒܥܝܚ ܚܕܟܡܐ ܦܝܫܚ ܡܘܪܕܢܐ ܐܘܡܬܢܐܝܬ، ܬܚܡܢܚ ܩܐ ܕܥܬܝܕ. ܐܝܓܗ ܐܚܢܢ ܕܘܙܘܬܐ ܒܣܦܪܐ ܝܘܚ ܡܢ ܕܐܘܐ ܠܘܡܕܐ ܐܘܐ ܡܢܕܝ، ܒܥܝܚ ܗܘܐ ܚܕ ܡܢܕܝ ܫܡܗ land aim، مطلب أرض، ܟܘܡܐ ܕܗܘܐ، ܠܝܬ ܠܝ ܫܘܠܐ، ܕܘܠܬܐ، حكم ذاتي، إقليم، ܠܝܬ ܠܝ ܫܘܠܐ. المهم، ܒܥܝܚ ܚܕ ܡܢܕܝ ܗܘܐ جغرافيا ܦܠܛܐ، ܣܒܒ ܩܪܝ ܠܝ bylaws، ܠܐ ܚܙܐ ܠܝ ܚܕ ܡܢܕܝ ܩܐ ܕܥܬܝܕ ܕܐܘܡܬܐ ܐܫܘܪܝܬܐ، ܚܙܐ ܠܝ ܚܕ ܡܢܕܝ ܝܠܗ ܩܐ ܐܕܝܘܡ ܝܘܡܐ ܕܐܟܝ ܡܪܝܙܚ ܠܗ ܐܘܐ ܫܘܠܐ، ܗܝܟܠܝܘܬܐ، structure ܕܐܗܐ organization ܕܐܟܝ ܗܘܝܐ. Okay، ܐܝܬ ܚܕܟܡܐ ܡܢܕܝܢ̈ܐ ܐܝܬܠܢ، ܝܥܢܝ، remarks ܥܠܝܗܝ ܙܘܗܪ̈ܐ، ܐܝܢܐ ܠܐ ܚܙܐ ܠܝ ܩܕ ܐܢ ܠܐ ܕܪܫܚ ܢܐ ܩܘܕܡܐ ܐܢܝ ܡܢܕܝܢ̈ܐ، ܐܘܦܢ ܗܘܐ ܕܘܪܫܐ ܚܕܟܡܐ ܚܡܝܡܐ، ܫܚܝܢܐ، ܐܢ ܐܢܝ ܡܢܕܝܢ̈ܐ ܠܐ ܦܝܫܝ ܕܪܝܫܐ ܘܦܠܛܚ ܒܩܛܥܬܐ ܩܕ ܡܘܕܝ ܝܠܗ ideology. ܝܥܢܝ ܐܢܐ ܐܕܝܘܡ ܒܥܝܢ ܕܪܫܢ ܗܝܟܠܝܘܬܐ ܕܚܕ ܫܘܬܐܣܐ ܬܠܝܐ ܛܥܢܐ ideology ܕܝܗ؟ ܩܡܘܕܝ؟ ܡܘ ܒܩܢܢ ܡܢܗ ܐܝܐ ܟܠܗ؟ ܘمشكلة ܕܝܢ ܝܠܗ ܐܝܐ ܩܕ ܠܝܬܠܢ ܫܘܬܐܣ̈ܐ ܬܪܥܝܬܢܝ̈ܐ، ܠܝܬܠܢ ܫܘܬܐܣ̈ܐ ܡܪܐ ܕideology. ܩܡ ܚܕܟܐ ܗܘܡܙܡ ܠܗ ܡܝܩܪܐ ܐܦܪܝܡ ܝܢ ܚܠܛܐ ܪܒܝܐ ܕܝܗܘܐ ܗܘܡܙܡ ܠܗ، ܠܐ ܝܘܢ ܒܕܟܪܐ. ܡܪܐ ܟܐ ܝܠܗ ܐܫܘܪ، ܕܘܙ، ܟܐ ܝܠܗ ܐܫܘܪ، ܒܩܚ ܠܗ ܩܘܕܡܐ ܐܘܐ ܒܘܩܪܐ، ܐܢ ܝܘܚ 50 ܓܢܬ̈ܐ ܒܫܩܠܚ 100 ܓܘܘܒ̈ܐ. ܟܐ ܝܠܗ ܐܫܘܪ ܐܝ geography؟ ܩܡܘܕܝ؟ ܐܘܐ ܠܐ ܝܠܗ ܚܕ ܢܝܫܢܩܐ ܕܒܨܘܪܘܬܐ ܓܘ ܓܘܓܐ ܐܘܡܬܢܝܐ ܐܫܘܪܝܐ ܕܐܕܝܘܡ ܝܘܡܐ؟ ܩܕ ܚܕ ܥܡܐ ܠܐ ܝܠܗ ܒܝܕܥܝܐ ܠܝܬ ܠܗ map ܗܠ ܐܕܝܘܡ ܝܘܡܐ؟ ܐܝܓܗ ܕܝܘܚ ܒܐܙܠܐ ܠܐܬܪ̈ܘܬܐ ܐܚܪ̈ܢܐ، ܕܐܟܝ ܕܝܬܘܢ ܚܕܟܡܐ ܒܝܕܥܝܐ، ܬܦܝܩ ܠܢ ܓܘ وزارة خارجية أمريكية، 2018 ܬܦܝܩ ܠܝ، 2018 وزارة خارجية أمريكية ܓܘ State Department ܓܘ Washington. ܫܢ̈ܐ ܕܩܕܡ ܡܢܗ ܩܐ ܬܠܬܐ ܐܪܒܥܐ ܫܢ̈ܐ ܙܝܠ ܠܝ ܩܘܪܒܐ ܬܡܢܝܐ ܓܗ̈ܐ ܩܐ ܡܘܣܟܘ. ܝܗܘܐ ܚܕ ܡܢܕܝ ܪܒܐ ܪܡܝܨܐ، ܪܒܐ serious ܗܘܝܐ ܬܡܐ. ܘܐܘܪܘܣܢܝ̈ܐ ܠܐ ܝܗܘܐ ܛܘܘܠܐ ܡܢܢ ܩܕ ܒܟܝܕܝ ܝܢܐ ܬܡܢܝܐ ܓܗ̈ܐ، ܣܒܒ ܐܢܐ ܠܐ ܐܢܝ ܝܗܘܐ ܒܟܝܕܝ. ܐܝܓܗ ܕܝܬ ܒܐܙܠܐ ܚܕ ܕܘܟܬܐ ܗܡܙܘܡܐ ܕܚܕ ܡܢܕܝ، ܘܐܢܝ ܐܢܫ̈ܐ ܠܐ ܝܢܐ ܝܠ̈ܐ ܙܥܘܪ̈ܐ، ܐܢܝ ܐܝܬܢܐ مراكز دراسات، ܐܝܬܢܐ intelligence ܓܘ ܡܕܢܚܐ ܡܨܥܝܐ، ܪܒܐ ܡܢܕܝܢ̈ܐ، ܐܝܬܢܐ معهد الاستشراق، ܟܠ ܡܢܕܝ، ܝܥܢܝ، ܓܘ ܡܘܚܐ ܝܠܗ. ܐܝܓܗ ܕܝܢܐ ܒܟܝܕܝ ܚܕܐ ܓܗܐ ܐܚܪܬܐ ܘܬܪܝ ܘܬܠܬܐ ܘܐܪܒܥܐ، ܡܥܢܝܐ ܐܢܝ ܐܢܫ̈ܐ ܒܥܝ ܚܕ ܡܢܕܝ. ܗܘ ܡܢܕܝ ܕܒܥܝ ܠܗ ܐܚܢܢ ܠܐ ܡܨܝ ܠܢ ܥܒܕܚ ܠܗ، ܠܐ ܐܚܢܢ ܐܝܟ ܙܘܥܛܝ̈ܐ ܕܐܫܘܪ، ܐܚܢܢ ܐܝܟ ܐܘܡܬܐ. ܣܒܒ ܐܘܐ ܡܢܕܝ ܦܝܫ ܠܗ ܦܪܝܣܐ ܓܘ press conferences ܥܒܕ ܠܢ، ܥܡܐ ܐܫܘܪܝܐ ܟܠܗ ܫܡܥ ܠܗ ܡܘܕܝ ܒܥܝܚ، ܐܝܢܐ ܠܐ ܚܙܐ ܠܢ reaction. ܟܠ ܚܕ ܕܘܙܘܬܐ ܛܘܫܝ ܠܗ ܓܢܗ، ܚܕ ܦܝܫܘܪܝ ܠܗ ܐܘܐ ܠܐ ܝܠܗ، ܗܢܐ، ܚܝܠܐ ܝܢܐ ܐܢܝ ܕܕܘܢ ܝܢܐ، ܠܐ ܝܠܗ واقعي، ܚܘܠܡܢ̈ܐ ܒܚܙܝܐ ܝܢܐ، ܘܠܐ ܝܕܥܢ ܡܘܕܝ ܟܠܗ ܚܩܢܐ. ܗܕܝܐ ܡܢܕܪܫ ܒܬܪ ܕܦܪܩ ܠܗ ܩܨܬ، ܫܘܪܝ ܝܢܐ ܚܕܟܡܐ ܐܚܟܝ ܝܠܗ ܥܠ social media ܦܠܛܐ ܗܡܙܡܬܐ ܒܘܬ ܚܕ ܡܢܕܝ ܫܡܗ ܐܬܪܐ. ܐܚܟܝ ܝܠܗ ܥܠ social media. ܐܝܓܗ ܐܢܝ ܡܢܕܝ ܩܕ ܡܝܬܚ ܠܗ ܠܐܝܬܘܬܐ، ܒܬ ܐܬܝ ܒܐܘܪܚܐ ܕܠܘܡܕܐ. ܒܣܝܡܐ ܪܒܐ ܐܚܢܢ ܐܝܐ ܝܠܗ ܐܬܝܬܢ، ܣܒܒ ܐܬܝܬܢ ܩܐ ܠܐܟܐ ܘܩܘܕܡܐ ܐܝܐ ܐܘܐ ܒܬ ܗܘܐ ܡܡܠܠܢ، ܝܥܢܝ ܠܝܬܠܢ ܚܕ ܡܡܠܠܐ ܐܚܪܢܐ، ܠܐ ܦܪܡܝܚ ܚܕ ܡܢܕܝ ܐܚܪܢܐ ܫܒܘܩ ܡܢ ܗܩܘܬܢ ܒܐܪܥܐ، ܝܥܢܝ ܗܕܟܐ ܠܐ ܚܙܚ ܠܐ ܝܡܢ̈ܐ ܘܠܐ ܟܦܠ̈ܐ، ܠܝܬܠܢ ܚܕ ܡܢܕܝ ܐܚܪܢܐ ܗܡܙܡܚ ܒܣ. ܒܣܝܡܐ ܪܒܐ ܟܠܘܟܘܢ، ܒܣܝܡܐ. ܒܣܝܡܐ ܪܒܐ، ܐܚܘܢܢ ܐܫܘܪ ܓܝܘܪܓܝܣ. ܗܠܒܬ ܗܘ ܡܢܕܝ ܒܘܫ ܒܣܝܡܐ ܝܠܗ ܓܘܢ ܐܚܢܢ، ܪܒܐ ܥܕܢܐ ܗܡܙܘܡܐ ܝܘܚ. ܐܕܝܘܡ ܒܚܕ ܐܝܩܪܐ ܪܒܐ ܟܒܝܪܐ ܒܟܠܝܐ ܝܘܚ ܠܕܐܗܐ ܒܝܡܐ، ܝܗܒܠܐ ܝܘܚ ܦܪܣܬ ܕܒܢܘܢ̈ܐ ܕܐܘܡܬܢ ܐܝܡܢ ܒܩܝܡܐ ܝܢܐ، ܕܐܝܬ ܠܗܘܢ ܚܕܐ ܗܡܙܡܬܐ، ܩܕ ܒܪܗܛܘܬܐ ܐܡܪܝ ܠܗ ܗܘ ܡܢܕܝ ܕܝܠܗ ܓܘ ܠܒܝܗܝ، ܗܝ ܐܘܪܚܐ ܕܦܘܠܚܢܝܗܝ، ܗܝܡܢܘܬܝܗܝ، ܐܝܢܐ ܐܝܟ ܟܠ ܐܘܡܘܬ̈ܐ، ܚܝܠܐ ܦܪܝܫܐ ܒܬ ܗܘܝ، ܬܚܡܢܝܬ̈ܐ ܦܪܝܫܐ ܒܬ ܗܘܝ، ܡܐܟ ܕܪܒܐ ܡܢܢ ܪܢܓܐ ܦܪܝܫܐ ܡܚܒܝ، ܐܘܪ̈ܚܬܐ ܦܪܝܫܐ، ܣܙܓܪܬܐ ܟܠܢ ܥܒܕܐ ܠܐ ܗܘܝܐ، ܐܝܢܐ ܐܚܢܢ ܟܠܢ ܓܪܓ ܝܕܥܚ ܐܝܬܠܢ ܚܕ ܩܛܪܐ. ܘܐܗܐ ܩܛܪܐ ܩܕ ܫܪܚ ܠܗ، ܟܠܢ ܓܪܓ ܚܕ ܚܕ ܓܗܐ ܡܢ ܚܕܟܡܐ ܡܢܕܝܢ̈ܐ ܓܪܓ ܨܠܚ ܩܒܠܚ، ܩܕ ܡܛܚ ܠܚܕ ܩܛܥܬܐ، ܕܡܨܚ ܕܪܚ ܠܗ ܓܢܢ ܠܪܝܙܐ، ܕܡܛܚ ܠܕܗܘ ܡܢܕܝ ܕܟܠܢ ܒܣܦܪܐ ܝܘܚ ܐܠܗ. ܐܗܐ ܠܘܡܕܐ ܒܫܘܪܝܐ ܐܡܝܪܐ ܠܝ ܩܬܘܟܘܢ ܘܡܢܕܪܫ ܒܬ ܐܡܪܢܗ. ܗܠ ܡܘܝܘܚ ܠܐܝܬܘܬܐ، ܐܠܦ̈ܐ ܕܦܪܒܠܝܡ̈ܐ ܥܒܝܕܐ ܝܢܐ ܩܐ ܕܝܢ. ܐܝܢܐ ܟܠܝ ܠܢ ܚܝܠܢ̈ܐ ܕܐܬܚ، ܕܝܗܒܚ ܚܐܪܘܬܐ ܩܐ ܟܠܘܟܘܢ، ܕܐܬܝܬܘܢ، ܗܡܙܡܝܬܘܢ، ܒܠܟܐ ܕܚܕܟܡܐ ܡܢ ܚܕܟܡܐ ܗܡܙܡܝܬ̈ܐ ܠܐ ܐܬܝ ܠܣܘܕܐ، ܐܝܢܐ ܝܗܒܠܐ ܝܘܚ ܚܕ ܒܝܡܐ ܚܐܪܐ ܕܡܩܪܒܬܐ ܕܚܒܪ̈ܢܐ ܘܬܚܡܢܝܬ̈ܐ. ܐܕܝܘܡ ܥܡܐ ܐܬܘܪܝܐ ܘܓܘ ܟܠ ܬܒܝܠ ܕܝܢܐ ܒܚܙܝܐ ܝܢ live، ܪܓܝܫܐ ܝܠܗ، ܒܝܕܥܝܐ ܝܠܗ ܕܘܙ ܡܢ ܚܪܒܐ. ܚܕܟܡܐ ܒܫܬܩܐ ܝܢܐ، ܠܐ ܝܢܐ ܗܡܙܘܡܐ، ܘܚܕ ܣܗܡܐ ܝܠܗ ܓܪܘܒܐ، ܘܚܕ ܣܗܡܐ ܟܠܝܐ ܝܠܗ ܠܚܕ ܓܒܐ. ܐܝܢܐ ܐܢܐ ܗܡܘܢܐ ܝܘܢ ܐܝܡܢ ܥܕܢܐ ܐܬܐ ܠܗ ܟܠܗ ܒܬ ܐܬܝ. ܒܥܝܢ ܐܚܟܝ ܐܡܪܢ، ܐܚܢܢ ܠܝܬ ܠܢ ܚܕ ܡܢܕܝ ܛܫܝܐ. ܛܫܝܐ ܝܥܢܝ ܐܬܝܐ ܝܘܚ ܠܐܟܐ ܒܚܕ ܠܒܐ ܪܒܐ ܦܬܘܚܐ ܘܒܚܕ ܦܘܠܚܢܐ ܕܦܠܝܚܚ ܪܒܐ، ܘܐܡܝܪܝ ܕܒܚܝܬ̈ܐ ܪܒܐ ܗܘܝܐ ܝܢܐ، ܒܫܢ̈ܐ ܘܒܣܥܬ̈ܐ ܘܒܝܘܡܢ̈ܐ، ܩܕ ܐܬܚ ܡܛܚ ܠܚܕ ܦܠܛܐ. ܐܚܢܢ ܥܕܢܐ ܡܘܕܝܐ ܝܘܚ ܓܘ ܗܡܙܡܝܬ̈ܐ interviews ܕܝܢ، ܐܡܪܚ ܠܐ ܝܠܗ ܐܚܟܝ ܓܘ ܕܐܗܐ ܠܘܡܕܐ ܘܒܬ ܡܛܚ ܠܟܠ ܡܢܕܝ. ܐܗܐ ܠܘܡܕܐ ܗܘܝܐ ܝܠܗ ܐܘܪܚܐ ܕܦܬܚܬܐ ܕܦܘܠܚܢܐ ܘܡܙܕܬܐ ܕܐܚܪ̈ܢܐ ܘܝܗܒܠܬܐ ܕܗܝܒܝ ܘܐܢ ܐܝܬܠܢ ܒܨܘܪ̈ܝܬܐ ܕܡܙܝܕܚ ܠܗܘܢ ܘܡܬܚ ܠܗܘܢ ܓܘ ܕܗܝ agenda ܕܐܝܬܠܢ، ܗܡܘܢܐ ܝܘܢ ܓܘ ܕܗܘ ܠܘܡܕܐ ܐܚܪܢܐ ܕܐܬܐ ܒܒܘܫ ܪܗܛܘܬܐ ܒܬ ܗܘܝ ܟܠܗ ܐܢܐ ܕܪܝܫܐ ܘܗܘܡܙܡܐ، ܘܐܗܐ ܣܥܬܐ ܒܬ ܦܝܫܐ ܓܘܪܘܣܬܐ، ܘܗܡܘܢܐ ܝܘܢ ܒܬ ܗܘܐ ܦܠܛܐ ܪܒܐ ܒܘܫ ܫܦܝܪܐ ܓܘ ܠܘܡܕܐ ܕܒܬܪ ܐܬܝ. ܐܝܢܐ ܩܬܢ ܒܚܙܝܐ ܝܘܚ ܐܕܝܘܡ ܝܠܗ ܚܕܐ ܦܨܘܠܬܐ ܪܒܐ ܓܘܪܬܐ، ܕܡܨܝܐ ܝܘܚ ܟܠܚ ܒܚܐܪܘܬܐ ܗܡܙܡܚ ܟܠ ܡܢܕܝ ܕܐܝܬܠܢ ܒܪܒܐ ܪܗܛܘܬܐ. ܘܐܢܐ ܗܡܘܢܐ ܝܘܢ ܘܐܝܬ ܠܝ ܐܗܐ ܗܝܡܢܘܬܐ ܒܬ ܡܛܚ ܠܪܒܐ ܩܛܝܬ̈ܐ ܘܟܠܢ ܒܬ ܗܘܚ ܚܕܝܐ. ܚܕܐ ܓܗܐ ܐܚܪܬܐ ܒܐܡܪܐ ܝܘܢ ܩܕ ܪܒܐ ܐܢܢܩܝܬܐ ܝܠܗ ܕܟܠܢ ܗܘܚ ܚܕܝܐ ܘܦܨܝܚܐ. ܩܡܘ؟ ܣܒܒ ܓܘ ܕܐܢܝ ܬܪܝ ܝܘܡܢ̈ܐ ܒܬ ܗܘܝ ܦܪܣܬܐ ܐܝܢܐ ܒܪܗܛܘܬܐ ܒܘܩܪ̈ܐ ܘܬܚܡܢܝܬ̈ܐ ܕܕܪܫܚ ܠܗܘܢ، ܡܬܚ ܠܗܘܢ، ܐܢ ܠܐ ܦܪܩ ܠܢ، ܐܚܢܢ ܠܐ ܝܠܗ ܦܪܩܬܐ ܕܕܘܢܝܐ، ܓܘ ܟܠ ܠܘܡܕܐ ܕܝܘܚ ܗܘܝܐ ܩܐ ܪܒܐ ܫܢ̈ܐ، ܟܐ ܦܝܫܝ ܫܩܝܠܐ، ܟܐ ܕܪܫܝ ܥܠܝܗܝ ܒܬܪ ܗܕܟ، ܘܚܪܬܐ ܐܢܝ ܢܘܩܙ̈ܐ ܝܢ ܐܢܝ ܟܘܬܪ̈ܐ ܦܝܫܝ ܫܪܝܐ، ܝܢ ܡܘܙܝܕܐ، ܝܢ ܡܘܒܨܪܐ، ܝܢ ܦܠܝܛܐ ܠܚܕ ܦܠܛܐ ܪܒܐ ܫܦܝܪܐ. ܐܝܢܐ ܐܚܢܢ ܓܪܓ ܫܩܠܚ ܡܢ 1 ܠ20، ܐܢ 18 ܐܚܢܢ pass ܥܒܕܚ ܠܗܘܢ، ܐܗܐ ܝܠܗ ܪܒܐ ܨܦܝܝ. ܚܪܬܐ ܐܢܝ ܬܪܝ ܢܘܩܙ̈ܐ ܡܨܝ ܦܝܫܝ ܦܪܝܫܐ، ܝܥܢܝ ܕܪܝܫܐ ܘܗܘܓܝܐ ܘܚܪܬܐ ܫܪܝܐ ܘܡܘܬܒܐ ܓܘ ܕܗܘ ܠܘܡܕܐ ܐܚܪܢܐ ܕܐܬܐ ܕܡܨܝܚ ܡܛܚ ܠܚܕ ܦܠܛܐ ܪܒܐ ܫܦܝܪܐ. ܐܕܝܘܡ ܗܘܡܙܡ ܠܢ ܒܬܪܝ ܠܥܙ̈ܐ، ܐܝܬ ܗܘܐ ܚܕܟܡܐ ܗܡܙܡܢ̈ܐ ܕܗܘܡܙܡ ܠܗܘܢ ܩܕ ܒܕܘܙܘܬܐ ܐܝܟ ܚܒܪܢ ܥܙܝܙܐ ܪܒܝ ܐܦܪܝܡ ܫܦܝܪܐ، ܡܘܩܪܒ ܠܗ ܚܕܟܡܐ ܗܡܙܡܝܬ̈ܐ ܪܒܐ ܣܘܕܢ̈ܐ ܘܚܕܟܡܐ ܦܪ̈ܨܘܦܐ ܐܚܪ̈ܢܐ. ܐܝܢܐ ܚܕܟܡܐ ܡܢ ܐܚܘܢܘ̈ܬܢ ܚܬܘ̈ܬܢ ܠܐ ܡܨܝ ܠܗܘܢ ܪܒܐ ܝܕܥܝ ܗܘܘ ܒܣ ܕܟܠ ܡܢܕܝ ܡܩܪܘܝܬ̈ܐ ܕܐܚܘܢܢ ܐܦܪܝܡ ܫܦܝܪܐ. ܡܝܘܩܪܐ ܐܕܡܘܢ ܓܒܪܝܠ ܩܕ ܝܠܗ ܓܘ ܣܥܬܐ ܘܝܠܗ ܡܢ Sweden، ܝܠܗ fluent، ܝܥܢܝ ܪܒܐ ܚܝܠܢܐ ܒܬܪܘܝ ܠܥܙ̈ܐ. ܬܘܚܡܢܢ ܐܡܝܪܢ ܩܕ ܚܕܟܡܐ ܡܢ ܢܘܩܙ̈ܐ ܐܚܟܝ ܩܕ ܡܩܪܒ ܠܗܘܢ ܒܠܫܢܐ، ܝܥܢܝ ܒܠܥܙܐ ܡܚܠܝܬܐ ܡܥܪܒܝܐ، ܩܕ ܚܕܪܝܐ ܐܝܬܠܢ ܩܝܘܡ̈ܐ ܕܝܢܐ ܐܬܝܐ ܡܢ Sweden ܘܡܢ German ܘܡܢ ܓܒܢ̈ܐ ܐܚܪ̈ܢܐ، ܩܕ ܚܬܘܬܐ ܪܒܐ ܓܘܪܬܐ ܝܠܗ ܩܐ ܕܝܢܝ، ܐܝܟ ܒܢܘܢ̈ܐ ܕܚܕܐ ܐܘܡܬܐ ܝܬܝܒܐ ܒܚܕܪ̈ܘܢܐ ܕܐܘܕܠܐ، ܒܥܝܚ ܩܕ ܡܩܪܒ ܚܕܟܡܐ ܡܢ ܕܐܢܝ ܢܘܩܙ̈ܐ ܩܕ ܒܘܫ ܙܘܕܐ ܦܪܡܝ ܠܗܘܢ ܗܘܝ ܚܕܝܐ، ܘܗܡܘܢܐ ܝܘܢ ܓܘ ܕܐܢܝ ܬܪܝ ܝܘܡܢ̈ܐ ܙܐ ܡܦܠܚܚ ܠܗܘܢ ܐܢܝ ܬܪܝ ܠܥܙ̈ܐ، ܘܚܕ ܚܕ ܓܗܐ ܒܬ ܗܘܝܐ ܐܗܐ ܬܪܓܡܬܐ ܡܢ ܠܥܙܐ ܠܠܥܙܐ، ܕܡܨܚ ܟܠܢ ܗܘܚ ܚܕܝܐ. ܒܬܪ ܕܐܢܝ ܢܘܩܙ̈ܐ ܕܗܡܙܡ ܠܗܘܢ ܐܚܘܢܢ ܒܐܘܡܬܐ ܡܝܩܪܐ ܐܕܡܘܢ ܓܒܪܝܠ، ܒܠܟܐ ܕܚܬܡܚ ܠܕܐܗܐ ܓܡܥܬܐ ܩܐ ܐܕܝܘܡ، ܐܝܢܐ ܟܠܚ ܥܡ ܐܘܕܠܐ، ܡܓܪܫܚ ܚܕܟܡܐ ܫܟܠ̈ܐ ܬܫܥܝܬܢܝ̈ܐ ܠܐܟܐ ܒgroups ܡܢܗ ܡܢ ܕܣܝܥܬܐ ܘܚܕ ܡܢ ܕܗܘ ܐܚܪܢܐ، ܣܒܒ ܝܘܚ ܚܕ ܟܠܦܬ ܕܦܝܫܝ ܚܕ ܕܟܪܐ ܪܒܐ ܫܦܝܪܐ، ܘܚܪܬܐ ܒܚܝܠܐ ܕܡܪܝܐ ܐܠܗܐ ܕܐܟܝ ܕܐܡܝܪܝ ܩܘܕܡܐ ܣܥܬ 10:30 ܒܬ ܫܪܝ ܐܢܝ ܓܡܥܝܬ̈ܐ ܓܘܢܝ̈ܐ ܕܡܨܚ ܡܛܚ ܪܒܐ ܩܛܝܬ̈ܐ. ܗܕܝܐ ܥܕܢܐ ܝܠܗ ܕܩܒܠܚ ܐܚܘܢܢ ܒܐܘܡܬܐ ܡܝܩܪܐ ܐܕܡܘܢ ܓܒܪܝܠ، ܒܣܡܐ ܠܘܟ ܦܩܕ ܘܦܫܩ ܚܕܟܡܐ ܡܢ ܕܐܢܝ ܢܘܩܙ̈ܐ ܒܠܥܙܐ ܡܥܪܒܝܐ. ܦܩܕܘܢ. ܫܠܡܐ ܥܠܘܟܘܢ، ܫܠܡܐ ܥܠܝܟܘܢ. ܚܕ ܡܐܡܪ ܠܗ ܡܠܦܢܘ ܕܝܘܝܕ، ܒܥܢܘ ܕܡܪܢܘ ܒܟܪܝܘܬܐ ܡܢ ܗܘܝ أشغالية لجان ܡܦܫܩܝܢܐ ܠܗ ܐܠܝܟܘ، ܚܕ ܡܐ ܗܬܘ ܐܒܥܝܬܘ. ܟܬܠܢ ܘܡܠܦܢܘ ܐܦܪܝܡ ܫܦܝܪܘ، ترجم لي ستيش، ܐܦܪܝܡ ܫܦܝܪܐ، ܡܫܓܐ ܗܘܐ ܠܗ ܥܠ ܐܣܘܪ̈ܐ ܒܝܢܘܬ ܕܗܘ ܥܡܐ ܐܬܘܪܝܐ ܘܥܡܐ ܐܪܡܢܝܐ، ܐܝ ܕܪܒܘܐ، ܘܡܫܓܐ ܠܗ، ܗܐ؟ ܐܦܪܝܡ ܫܦܝܪܐ، طبعا. ܠܐ، ܐܢܐ ܩܐ ܓܚܟܐ ܐܡܪܝ ܝܥܢܝ، ܐܘ ܒܫܡܐ ܬܪܓܡܢ. ܥܠ ܐܣܘܪ̈ܐ ܕܟܝܬܘ ܒܝܢܘ ܐܢ ܐܪܡܢܝܐ ܘܐܢ ܐܬܘܪܝܐ، ܡܙܒܢܘ، ܘܡܫܓܐ ܠܗ ܥܠ genocide، ܥܠ قتل ܥܡܐ ܕܐܪܡܢܝܐ ܘܕܐܢ ܐܬܘܪܝܐ، ܘܣܡ ܠܗ ܗܘ ܟܬܠܗ ܟܬܝܒ̈ܬܐ، ܣܡ ܠܗ ܦܘܚܘܡܐ ܒܝܢܘܬܝܗܝ، إنه ܐܝ ܕܪܒܘ ܘقتل ܥܡܐ ܕܐܪܡܢܝܐ ܗܘܐ ܙܝܕ ܪܒܐ، ܝܥܢܝ ܒܒܪܝܬܐ ܗܘܐ ܠܗ ܩܘܠܐ ܫܡܗ ܪܒܐ، ܘgenocide ܕܝܕܢ ܠܐ ܗܘܐ ܠܗ ܗܘ ܚܕ. ܟܘ ܐܡܪ ܗܘܐ ܠܗ ܥܠ إنه ܡܢܝܘܢܐ ܕܝܕܝܗ ܙܘܕܐ ܡܢܝܗܝ ܝܢܐ، ܘܗܢ ܟܬܠܗܘܢ ܐܬܪܗ ܘܡܣܝܪܐ ܗܘܐ ܒܐܪܡܝܢܝܐ ܗܪ ܟܐ ܒܗܘ ܐܬܪܗ، ܘܐܚܢܐ ܥܡܗ ܢܥܝܡܗ، ܘܒܪ ܒܙܝܢܐ ܠܐ ܩܕܪܝ ܝܢܐ ܡܘܨܠܝ ܝܢܐ ܘܩܘܠܝ ܕܢ ܠܒܪܝܬܗ ܚܕ ܐܪܡܢܘܝܐ، ܝܥܢܝ ܣܡ ܠܗ ܐܘ ܚܕ ܦܘܚܘܡܐ، ܘܡܫܓܐ ܠܗ ܐܣܬܐ، ܘܡܢ ܟܬܒܐ ܠܗܘܢ ܐܪܡܢܘܝܐ، ܕܘܪܗ ܥܠܘ، ܘܥܝܪܘܬܗ ܐܘܡܬܢܝܬܗ ܘܐܬܘܪܝܬܗ، ܐܡܪ ܠܗ ܟܬܒܐ ܡܠܦܢܗ، ܝܘܣܦ ܕܚܪܒܘܛ، ܟܐ ܐܡܪ ܗܘ ܐܬܘܪܝܐ ܗܘܐ، ܗܘ ܡܫܪܐ ܠܗ ܡܣܝܕܐ ܘܥܝܪܘܬܗ ܐܘܡܬܢܝܬܗ ܥܡ ܢܥܘܡ ܦܐܩ ܒܙܒܢܝܗ، ܘܟܐ ܐܡܪ ܗܢܘ إنه ܐܬܝܕܐ ܐܪܡܢܝܬܐ ܗܘܐ، ܘܟܐ ܥܝܫܝ ܗܘܐ ܒܝܢܘ ܕܐܪܡܢܘܝܐ، ܘܐܢ ܐܪܡܢܘܝܐ ܟܬܒܐ ܠܗܘܢ ܥܝܪܘܬܗ ܐܘܡܬܢܝܬܗ ܡܩܡ ܡܢܝܗܝ ܝܢܐ ܐܚܢܢ ܐܬܘܪ̈ܝܐ، ܘܐܡܪ ܠܗ ܣܬܐ ܡܕܚܪܢܐ إنه ܐܢ ܐܬܘܪ̈ܝܐ ܕܝܕܢ ܣܬܐ ܟܬܢܐ ܒܐܪܡܝܢܝܐ، ܣܝܘܦܩܘܢܐ ܟܬܢܐ ܒܐܘܪܡܝܐ، ܬܡܐ ܣܬܐ ܟܬܒܐ ܐܪܡܢܘܝܐ غلبة ܥܡܝܗܝ، كمان ܬܡܐ، ܥܝܪܘܬܗ ܐܘܡܬܢܝܬܗ ܗܘܝܐ ܒܐܝܪܢ، ܒܐܘܪܡܝܐ ܙܘܕܐ ܡܕܐ، ܘܢܦܝܩܝ غلبة ܢܗܝܪ̈ܐ ܐܘܡܬܢܘܝܐ ܡܢ ܐܪܡܝܢܝܐ. ܘܡܫܓܐ ܠܗ ܣܬܐ ܥܠܘ، ܐܢ ܐܬܘܪ̈ܝܐ ܕܝܕܢ ܩܕ ܟܬܒܢ ܒعراق، ܟܬܒܢ ܒܗܢܘ camp الجولاني، ܘܕܘܟܘܬܐ ܐܚܪܢܐ إنه غلبة ܝܥܢܝ ܚܘܝܛܐ ܥܡ ܚܕܘܕܐ، ܘܗܘܝ ܠܗܘܢ ܕܘܪܗ ܥܠܘ ܥܝܪܘܬܗ ܣܝܕܝܢܐ. ܟܐ ܐܡܪ ܐܚܢܢ ܣܝܕܝܢܐ ܙܘܕܐ ܡܕܐ ܟܬܒܢ ܥܝܬܘܢܘܝܐ، ܒܣ ܝܥܢܝ ܐܬܝ ܠܢ ܥܝܪܘܬܗ ܡܘ ܫܩܘܠܗ ܘܕܘܒܗ ܡܢ ܥܡ ܐܪܡܢܘܝܐ. ܘܡܫܓܐ ܠܗ ܣܬܐ ܟܬܒܐ، ܫܘܬܐܣ̈ܐ ܐܘܡܬܢܘܝܐ ܕܟܬܒܢ ܒܐܡܪܝܟܐ ܒ1930 ܘܗܘܚܐ، ܙܘܕܐ ܡܕܐ ܟܬܒܢ ܡܐ ܥܕܬܗ ܐܪܬܘܕܘܟܣܝܬܗ، ܐܬܘܪܝܐ ܕܥܕܬܗ ܐܪܬܘܕܘܟܣܝܬܗ، ܗܢܝ ܗܘܐ ܕܟܠܝ ܗܘܐ ܣܬܐ ܥܡ ܡܪܝ ܒܢܝܡܝܢ، ܡܪܝ ܐܝܫܐ ܫܡܥܘܢ، ܢܩܕ ܟܬܒܐ ܠܗ ܨܒܘܬܗ ܒܐܘܡܘܬܐ ܡܚܝܕܐ. ܗܢܘ ܗܘܐ ܡܕܐ ܕܡܫܓܐ ܠܗ ܐܥܠܗ ܡܠܦܢܗ ܐܦܪܝܡ ܫܦܝܪܐ. ܟܒܥܢ ܣܬܐ ܒܟܪܝܘܬܗ ܕܐܡܪܢ ܥܠ ܡܕܐ ܕܐܡܪ ܠܗ دكتور يعقوب معاذ، ܡܢ ܐܘܪܫܠܡ، ܟܐ ܐܡܪ ܟܬܠܗ ܗܘ ܫܘܬܐܣܗ ܐܣܡܗ ܠܫܢܐ، ܡܫܓܠ ܥܠܘ ܢܝܫܘ، ܟܬܠܗ ܢܝܫܘ ܡܢܗ، ܕܗܘ ܓܫܪܗ ܒܝܢ ܐܘܪܫܠܡ ܠܢܝܢܘܐ، ܘܓܕ ܥܒܕ ܥܠܗ، ܘܗܢܘ ܟܬܒܗ ܓܕ ܢܘܦܩ ܩܪܝܒܗ، ܘܐܙܘܙܐ ܕܘܬܢ ܡܟܬܒܗ، ܓܕ ܣܝܡ ܡܢܗ ܩܝܡܬܗ ܠܘܣܝܦܗ، ܓܡܚܬ ܠܗ ܒܐܘܪܫܠܡ، ܘܓܕ ܥܒܕ ܣܬܐ ܠܓܢ ܡܘܝܕ ܡܘܕܝܢܘܬܗ، ܡܘ ܫܘܠܛܢܘܬܗ ܕܝܣܪܝܠ، ܕܡܘܕܝ ܒܘ ܣܝܦܗ ܒܛܠܥܐ ܡܘܕܝܕܝܢܐ. ܗܘܚܐ ܗܘܐ، ܡܢ ܫܡܗ ܟܬܒܝܕܐ ܡܡܠܝܕܐ ܥܠ ܗܢܘ ܙܘܕܐ ܡܕܐ. ܟܬܒܐ ܣܒܢܬܐ، ܗܢܘ بروفيسور ܕܣܘܝܕ، يمكن ܦܗܡܝܬܘ ܡܢ ܡܫܓܐ ܠܗ ܥܠܘ ܥܡܝܕܢ، ܘܐܝ ܕܪܒܐ ܗܘ متعارف ܥܠ ܥܡܝܕܢ ܡܩܡ 30 ܫܢ̈ܐ، ܢܩܕ ܐܙܢܐ ܗܬܘܐ ܠܣܘܪܝܐ ܘܟܬܠܗ ܟܬܒܐ ܥܠܘ ܩܛܠܥܐ ܡܘܕܝܕܢ ܘܕܐ ܐܪܡܢܘܝܐ. ܟܬܒ ܣܬܐ، ܫܘܬܐܣܐ ܕܐܝܬܘܬܝ، ܡܝܩܪܬܗ ܣܒܝܢܐ ܕܘܝܕ، ܡܫܓܐ ܗܘܐ ܠܗ ܥܠܘ ܥܘܕܪܘܢܐ ܕܣܝܡܝ ܠܗ، ܟܠܢ ܣܝܡܝ ܠܗ ܒܘ ܐܬܪܗ، ܘܟܡܐ ܟܣܝܡܝ ܗܪܟܐ ܣܬܐ ܥܘܕܪܘܢܐ ܠܐܪܡܝܢܝܐ، ܠܐ ܝܠܘܦ̈ܐ ܕܟܬܢܐ ܗܪܟܐ ܒܝܬ ܨܘܒܐ، ܘܠܐ ܩܪܝܘܬܐ ܕܝܕܢ ܕܟܬܢܐ ܥܡܝܕܢ ܒܩܪܝܘܬܐ ܕܟܬܢܐ ܒܐܪܡܝܢܝܐ، ܘطبعا ܣܬܐ ܡܫܓܐ ܠܗ ܥܠܘ ܐܬܪܗ، ܘܐܝ ܕܪܒܐ إنه ܬܚܪܙܝܘܬܐ ܕܝܕܝܗ ܙܘܕܐ ܡܕܐ، ܟܥܒܕܝ ܠܗܘܢ ܥܠܘ ܒܢܝܘܢܐ ܕܒܪܢܘܫܗ، إنه غلبة ܐܠܨܘܝܐ ܝܢܐ، ܐܚܢܢ ܟܒܥܝܢܐ ܒܢܝܢܐ ܒܪܢܘܫܗ، ܠܐ ܟܒܥܝܢܐ ܒܢܝܢܐ ܡܕܐ ܐܚܪܢܐ غير، ܝܥܢܝ ܒܪܢܘܫܗ. ܘܡܫܓܐ ܠܗ ܣܬܐ ܐܝ ܕܪܒܐ ܒ2017، ܢܩܕ ܢܦܩ داعش ܡܢ ܒܓܕܝܕܐ، ܡܢ ܣܡܠܢ ܬܡܐ، ܘܡܢ ܩܕܡ ܠܢ ܥܘܕܪܘܢܐ، ܘܚܙܐ ܠܢ ܢܩܕ ܚܙܐ ܠܢ ܐܘ ܥܡܐ ܬܡܐ، ܟܬܠܗ ܪܚܬܗ، ܟܬܠܗ رغبة ܒܥܘܬܗ ܕܕܘܥܪ ܠܐܬܪܝܕܐ، ܢܩܕ ܚܙܐ ܠܢ ܗܘܚܐ ܩܝܡܝ ܗܢ ܣܬܐ ܒܥܘܕܪܘܢܐ غلبة، ܘܣܡܠܢ ܩܢܛܪܘܢ ܬܡܐ، ܘܟܡܐ ܡܫܓܐ ܠܗ إنه غلبة ܡܘ ܥܡܝܕܢ ܣܬܐ ܢܩܕ ܗܘܝ ܗܘܚܐ ܡܕܐ، ܥܡܝܕܢ ܫܘܬܐܣ̈ܐ ܕܝܕܢ ܒܒܪܝܬܗ، ܟܠܗ ܟܠܝ ܥܡܝܗܝ ܘܓܡ ܥܕܪܝ ܠܢ، ܘܛܠܒܝ إنه ܗܘܢ ܕܘܝܢܐ ܗܘܚܐ. ܡܢ ܘܟܬܒ ܣܬܐ ܡܠܦܢܐ ܘܝܠܝܡ ܐܘܣܝܦܘܦ ܡܢ ܪܘܣܝܐ، ܡܫܓܐ ܠܗ ܥܠܘ ܫܡܘܢܐ ܕܟܬܝܒ ܕܢܦܝܠܝ ܥܠܝܢܐ ܒܡܬܚܐ ܕܙܒܢܐ، ܟܐ ܐܡܪ ܙܘܕ ܡܢ ܫܒܥܐ ܫܡܘܢ̈ܐ ܟܬܠܢ، ܟܠ ܡܐ ܕܘܬܐ ܢܘܟܪܝܐ ܡܚܬܝ ܥܠܝܢܐ ܫܡܘ ܫܟܠ. ܟܠ ܡܐ ܕܘܬܪ ܢܘܟܪܝܐ، ܦܐ مضيع ܠܢ ܫܡܝܕܢ ܘܐܨܠܘܝܐ، ܘܠܐ ܟܠܢ ܛܠܒܝܢܐ إنه ܠܐ ܟܡܝܢܐ إنه ܗܢܘ ܠܐ ܬܝܘ ܫܡܝܕܢ. ܟܠܢ ܡܩܒܠܝܢܐ، ܘܡܚܬܝܢܐ ܥܠ ܫܡܝܕܢ، ܥܠܝܢܐ ܫܡܗ ܥܝܬܘܢܘܝܐ. ܟܐܡܪ ܚܙܝܘ ܐܪܡܢܘܝܐ، ܥܝܬܘ ܓܪܝܓܘܪܝܬܘ ܝܘ، ܒܣ ܠܐ ܟܡܝ ܥܠ ܪܘܚܝܐ ܐܚܢܐ ܓܪܝܓܘܪܘܝܐ، ܟܡܝ ܐܚܢܐ ܐܪܡܢܘܝܐ. ܝܥܢܝ، ܩܝ ܐܚܢܐ ܠܐ ܟܡܝܢܐ ܥܠ ܪܘܚܝܢܐ، ܥܠ ܥܝܬܘ ܐܬܘܪܝܬܘ، ܩܝ ܕܡܝܢܐ، مثلا، ܢܣܛܘܪܢܝܬܘ، ܩܝ ܟܡܝܢܐ ܐܪܬܘܕܘܟܣܝܬܘ، ܗܘܚܐ ܡܫܓܠ ܗܘܚܐ، ܘܐܡܪ ܠܗ ܣܬܐ ܐܝ ܕܪܒܘ ܐܬܝ ܫܡܗ ܐܟܕܘܝܐ ܘܟܠܕܘܝܐ ܘܒܒܠܘܝܐ ܘܐܝܣܘܪܝ، ܚܕ ܡܐ ܟܡܝ ܗܪ ܟܐ ܒܐܪܡܝܢܝܐ ܐܘ ܒܪܘܣܝܐ، ܘܥܠ ܗܘܚܐ ܡܝܕܐ، ܥܠ ܫܡܘܢܐ ܕܐܬܢ ܒܬܪ ܡܫܝܚܝܘܬܐ، ܥܠܝܢܐ. ܡܠܦܘܢܐ ܓܡܝܠ ܕܝܪܒܟܪܠܝ، ܠܐ ܟܕ ܐܡܪܢܗ ܡܢ ܐܡܪ ܠܗ. ܟܝܒܝ ܕܐܡܪܢܗ ܒܕ ܡܕܢܚܝܐ. ܡܝܩܪܐ ܓܡܝܠ ܕܝܪܒܟܪܠܝ، ܗܠܒܬ ܗܘ ܝܠܗ ܡܢ ܕܒܩܐ ܐܫܘܪܝܐ ܠܙܕܩܐ ܕܒܪܢܫܐ، ܫܘܬܐܣܐ ܕܝܗ، ܘܐܡܪܐ ܚܕܝ ܠܢ ܪܒܐ ܠܐܟܐ ܕܝܬܘܢ ܐܕܝܘܡ ܝܘܡܐ ܓܡܝܥܐ ܡܢ ܟܠܗ ܕܘܢܝܐ، ܘܐܘܐ ܒܓܢܗ ܐܝܐ ܓܡܥܬܢ، ܐܝܐ ܬܦܩܬܢ ܐܕܝܘܡ ܝܘܡܐ، ܒܓܢܗ ܝܠܗ ܚܕ ܡܢܬܝܬܐ، ܝܥܢܝ ܫܒܘܩ ܡܢ ܡܢܕܝܢ̈ܐ ܐܚܪ̈ܢܐ ܐܢ ܦܠܛܚ ܡܢܗ ܩܛܥܝܬ̈ܐ، ܐܝܐ ܒܓܢܗ ܝܠܗ ܚܕ ܡܢܬܝܬܐ ܩܐ ܕܐܘܐ ܠܘܡܕܢ. ܒܬܪ ܗܕܐ ܐܡܪܐ ܝܠܗ ܐܚܢܢ ܡܘܕܝ ܡܨܚ ܥܒܕܚ، ܓܪܓ ܝܕܥܚ ܡܘܕܝ ܝܢܐ ܙܕܩ̈ܐ ܕܝܢ. ܙܕܩ̈ܐ ܕܝܢ ܕܝܠܗ ܐܡܪܐ ܡܢ ܬܪܝ ܓܒܢ̈ܐ، ܐܝܟ ܥܡܐ ܐܨܠܝܐ ܘܐܝܟ ܩܠܝܠܘܝܬ̈ܐ. ܐܝܬ ܩܢܘܢ̈ܐ، ܐܝܬ ܙܕܩ̈ܐ ܐܚܢܢ ܓܪܓ ܝܕܥܚ ܠܗ، ܥܕܢܐ ܕܝܘܚ ܒܐܡܪܐ ܠܓܢܢ ܥܡܐ ܐܨܠܝܐ ܝܢ ܥܡܐ، مثلا، ܩܠܝܠܝܬܐ، ܓܪܓ ܝܕܥܚ ܡܘܕܝ ܝܢܐ ܐܢܝ ܩܢܘܢ̈ܐ ܬܒܝܠܝ̈ܐ ܒܐܘܐ ܐܘܪܚܐ، ܘܓܪܓ ܝܕܥܚ ܐܚܢܢ ܕܐܟܝ ܛܠܒܚ ܠܙܕܩ̈ܐ ܕܝܢ ܒܐܢܝ ܡܢܕܝܢ̈ܐ، ܘܒܐܡܪܐ ܝܠܗ ܐܝܟ ܡܢܝܢܐ ܕܝܢ ܕܝܠܗ ܒܨܘܪܐ، ܠܐ ܡܨܚ، ܝܥܢܝ، ܓܘܓܚ ܐܠܐ ܒܐܘܪ̈ܚܬܐ، ܒܐܢܝ ܐܘܪ̈ܚܬܐ ܕܙܕܩ̈ܐ، ܕܡܨܚ ܐܚܢܢ ܫܩܠܚ ܠܗ ܙܕܩ̈ܐ ܕܝܢ. ܡܝܩܪܐ ܐܫܘܪ ܓܝܘܪܓܝܣ ܡܢܕܪܫ، ܫܡܥ ܠܘܟܘܢ ܡܢܕܪܫ ܕܝ ܩܡ ܚܕܟܡܐ ܗܡܙܡ ܗܘܐ ܠܗ، ܗܡܙܡ ܗܘܐ ܠܗ إنه ܐܚܢܢ ܠܐ ܡܨܚ، ܕܐܡܪܢ ܘܚܕ ܒܣܘܪܝܘܝܐ، ܡܠܦܘܢܐ ܐܫܘܪ ܓܝܘܪܓܝܣ ܡܫܓܠ إنه احنا من احنا، ܘܐܝ ܕܪܒܘ احنا لازم ܙܕܩ̈ܐ ܕܝܢ ܡܝܕܝܢܐ ܠܢ، ܟܐܡܪ ܠܝܡܢ احنا ܡܝܕܝܢܐ ܙܕܩ̈ܐ ܕܝܢ ܕܠܐ ܗܘܐ ܠܢ ܕܘܟܬܐ، ܕܠܐ ܗܘܐ ܠܢ ܐܪܥܐ، ܕܠܐ ܗܘܐ ܠܢ géographique. ܕܠܐ géographique ܠܝܬ ܡܝܕܐ ܕܘܟܬܐ ܕܡܟܢܫ ܠܢ ܥܡ ܚܕܘܕܐ، ܦܐ ܗܢܘ ܝܘ، ܘܟܐܡܪ ܣܬܐ، احنا، ܝܥܢܝ، ܒܕܪܒܐ إنه ܕܡܣܟܢܘܬܐ ܐܘ ܕܙܕܩ̈ܐ ܐܘ ܕܗܘ ܡܝܕܐ، ܠܝܡܢ ܡܝܕܝܢܐ ܙܕܩ̈ܐ ܕܝܢ، ܥܒܪܝܬܐ ܒܚܝܠܐ ܝܘ. ܕܠܐ ܗܘܐ ܠܘܟ ܚܝܠܐ ܥܠ ܐܪܥܐ، ܚܕ ܡܐ ܓܚܙܝܢܐ، مثلا، ܚܝܠܐ ܐܩܢܘܡܝܐ ܝܘ، ܚܝܠܐ ܓܝܣܐ ܝܘ، ܚܝܠܐ ܡܝܕܐ، ܠܓܢ احنا ܡܣܒܬܝܢܐ ܙܕܩ̈ܐ ܕܝܢ، ܘܡܫܓܠ ܣܬܐ ܟܕ إنه ܟܐܡܪ، ܝܥܢܝ، ܓܚܙܝܬܘܢ ܡܝܩܡ ܟܡܐ ܫܢ̈ܐ ܐܩܘܪܕܘܝܐ ܠܝܬ ܗܘܐ ܠܢ، ܠܝܬ ܗܘܐ ܚܕ ܡܗܡܢ ܗܘܐ إنه ممكن ܗܢ ܡܝܕܝ ܗܘܐ ܙܕܩ̈ܐ، لأن ܗܢ ܥܕܘ ܡܕܠܢ ܙܕܩ̈ܐ ܘܐܚܢܐ ܦܝܫܝܢܐ ܕܠܐ ܙܕܩ̈ܐ. ܘܟܝܬ ܗܘܐ شغلات إنه ܐܬܝ ܠܝ تليفون ܫܒܩܘܢܐ ܘܠܐ ܩܕܪܢܐ ܡܬܒܥܢܐ ܡܝܕܐ ܕܡܫܓܠ ܣܬܐ ܥܠ ܗܢܘ. ܝܥܢܝ ܥܠ ܗܘ ܚܘܐ إشغالية ܗܝ. ܘܬܘܕܝ ܐܠܝܟܘܢ ܓܠܒܐ. ܬܘܕܝ. ܪܒܐ ܨܦܝܝ، ܗܘܝܬ ܒܣܝܡܐ ܪܒܐ ܡܝܩܪܐ ܐܕܡܘܢ، ܕܨܦܝܐ ܠܘܟ ܐܚܘܠ، ܕܩܡ ܗܘܝ ܠܗܘܢ ܒܠܕܘܬܐ ܒܬܪܝ ܠܥܙ̈ܐ، ܗܡܙܡܢ̈ܐ ܕܗܘܡܙܡܝ ܠܗܘܢ ܩܕ ܗܘܝܐ ܠܗܘܢ ܚܕ ܒܠܕܘܬܐ. ܛܥܢܢܐ ܡܢܬܐ ܝܘܚ ܡܢܘܟܘܢ، ܕܐܟܝ ܕܐܡܝܪܝ، ܚܕܐ ܓܗܐ ܐܚܪܬܐ ܓܘ ܚܒܪ̈ܢܝ ܐܚܪ̈ܝܐ ܩܐ ܐܕܝܘܡ، ܐܚܟܝ ܥܒܕܐ ܝܘܢ ܚܕܐ ܓܗܐ ܐܚܪܬܐ ܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܡܢ ܟܠܘܟܘܢ ܩܐ ܕܐܗܐ ܚܘܒܐ ܘܩܐ ܕܐܗܐ ܐܝܩܪܐ ܘܩܐ ܕܐܗܐ ܪܝܙܐ ܫܦܝܪܐ ܘܩܐ ܕܐܗܐ ܫܠܝܘܬܐ ܘܪܗܛܘܬܐ ܒܥܕܢܐ ܕܗܡܙܡܝܬ̈ܐ. ܘܗܪ ܒܗܝ ܥܕܢܬܐ ܕܫܡܥ ܠܢ ܠܟܠܗ ܗܡܙܡܢ̈ܐ ܘܣܥܬ̈ܐ ܝܪ̈ܝܟܐ ܕܝܬܒ ܠܢ ܥܡ ܐܘܕܠܐ ܒܫܡܥܐ ܠܐܘܕܠܐ. ܒܥܝܚ ܐܕܝܘܡ ܚܬܡܚ ܠܗ ܚܘܪܙܐ ܠܐܟܐ. ܩܘܕܡܐ ܒܛܠܒܐ ܝܘܚ ܡܢܘܟܘܢ ܩܐ ܣܥܬ 10 ܘܦܠܓܐ ܗܘܝܬܘܢ ܠܐܟܐ، ܩܕ ܒܚܝܠܐ ܕܡܪܝܐ ܐܠܗܐ ܫܪܚ ܒܥܕܢܐ، ܣܒܒ ܐܝܬܠܢ ܪܒܐ ܢܘܩܙ̈ܐ ܩܕ ܦܝܫܝ ܕܪܝܫܐ، ܪܒܐ ܗܡܙܡܝܬ̈ܐ، ܘܐܢܝ ܒܘܫ ܙܘܕܐ ܒܬ ܗܘܝ ܓܘܢܝ̈ܐ، ܘܗܪ ܒܗܝ ܥܕܢܬܐ ܗܡܘܢܐ ܝܘܢ ܒܬ ܥܒܪ ܚܕ ܝܘܡܐ ܐܚܪܢܐ ܪܒܐ ܒܣܝܡܐ، ܣܒܒ ܝܘܡܐ ܕܬܠܬܐ ܡܢܕܪܫ ܐܝܬܠܢ ܗܡܙܡܝܬ̈ܐ ܩܕ ܓܪܒܚ ܦܪܩܚ ܘdeclaration ܕܝܢ ܡܩܪܒܚ ܠܗ. ܐܚܟܝ ܒܐܡܪܐ ܝܘܢ، ܒܣܡܐ ܠܘܟܘܢ ܚܕ دقيقة. ܝܐ. ܐܚܟܝ ܒܐܡܪܐ ܝܘܢ ܩܕ ܐܢܝ ܕܡܚܘܒܐ ܝܢܐ ܦܝܫܝ، ܪܒܐ ܒܚܕܚ ܕܟܠܘܟܘܢ ܗܘܝܬܘܢ ܠܐܟܐ، ܡܓܪܫܚ group photo، ܝܥܢܝ ܟܠܢ ܡܢ ܐܘܕܠܐ ܓܡܥܚ، ܚܕܟܡܐ ܫܩܠܐ ܫܩܠܚ، ܣܒܒ ܗܡܢܘܢ ܥܠܝ، ܐܢܝ ܫܟܠ̈ܐ ܗܘܝܐ ܝܢܐ ܬܫܥܝܬܢܝ̈ܐ. ܣܒܒ ܒܬܪ ܪܒܐ ܫܢ̈ܐ ܒܬ ܦܝܫܝ ܡܘܦܠܚܐ ܓܘ ܪܒܐ archives، ܓܘ ܪܒܐ ܕܘܟܢ̈ܐ، ܕܐܟܝ ܐܬܘܪ̈ܝܐ ܓܘ ܗܕܟܐ ܫܢܬܐ، ܗܕܟܐ ܥܕܢܐ ܓܡܝܥܐ ܝܗܘܘ، ܘܩܡܘ ܓܡܝܥܐ ܝܗܘܘ. ܘܗܡܘܢܐ ܝܘܢ ܒܠܟܐ ܕܗܘܝ ܟܠܗ ܐܢܝ ܥܠܬܐ ܕܪܒܐ ܡܢܕܝܢ̈ܐ ܨܦܝܝ ܒܬ ܦܠܛܝ ܡܢ ܒܬܪ ܕܝܗ. ܝܥܢܝ ܚܕܟܡܐ ܝܐܡܪܝ ܝܐܙܠܝ ܡܓܪܫܝ ܫܟܠ̈ܐ، ܠܐ ܝܠܗ ܫܟܠ ܡܓܪܘܫܐ ܝܘܚ ܐܚܟܝ ܕܐܝܬܠܢ ܣܘܕܐ. ܫܟܠ ܝܠܗ ܚܕ ܬܫܥܝܬܐ. ܟܐ ܦܠܛܝ ܠܗ ܫܟܠܐ ܒܬܪ 100 ܫܢ̈ܐ، ܝܐܡܪܝ ܚܙܝ ܠܐܟܐ ܚܝܫܐ ܝܗܘܐ ܠܡܘ. ܝܥܢܝ ܗܘܝܐ ܝܠܗ ܚܕ document ܐܘܦ ܐܘܢ، ܐܝܟ ܚܕ ܟܬܒܐ ܕܒܟܬܒܐ ܝܘܬ، ܐܘܦ ܐܗܐ ܫܟܠܐ ܓܘܗ ܡܚܙܘܝܐ ܝܠܗ ܡܟܡܐ ܐܬܪ̈ܘܬܐ، ܐܝܟܐ، ܩܡܘܕܝ، ܠܐ ܒܬ ܗܘܐ ܚܕ report ܚܪܬܐ ܬܚܘܬ ܕܐܘܐ ܫܟܠܐ. So ܐܢܝ ܡܢܕܝܢ̈ܐ ܟܠܝܗܝ ܝܢܐ ܐܢܢܩܝ̈ܐ. ܐܚܢܢ ܐܕܝܘܡ ܕܐܟܝ ܕܐܡܝܪܢ ܝܘܚ ܐܝܟ ܚܕ ܟܠܦܬ، ܘܚܕ ܚܕ ܓܗܐ ܥܠ ܥܠܬܐ ܚܕܟܡܐ ܗܡܙܡܝܬ̈ܐ ܒܬ ܗܘܝ، ܐܝܢܐ ܓܪܓ ܕܝܕܥܚ ܝܘܚ ܒܢܘܢ̈ܐ ܘܒܢܬ̈ܐ ܕܚܕܐ ܐܘܡܬܐ، ܘܐܝܟ ܚܕ ܟܠܦܬ، ܐܢ ܩܠܢ ܦܠܓܝ ܚܕܟܡܐ ܡܥܘܕܠܐ، ܐܝܢܐ ܗܪ ܐܚܢܢ ܝܘܚ ܒܢܘܢ̈ܐ ܕܗܝ ܟܠܦܬ. ܗܪ ܗܘ ܒܒܐ ܘܝܡܐ، ܐܝܢܐ ܒܒܐ ܘܝܡܢ، ܗܪ ܒܗܝ ܥܕܢܬܐ ܗܘ ܝܠܐ ܝܠܗ ܝܢ ܒܪܬܐ ܝܠܗ، ܗܪ ܡܢܕܪܫ ܝܠܗ ܥܙܝܙܬܐ ܕܗܘ ܒܒܐ ܘܝܡܐ. So ܐܚܢܢ ܝܘܚ ܚܕ ܟܠܦܬ ܣܘܪܬܐ، ܘܡܢ ܕܐܗܐ ܟܠܦܬ ܣܘܪܬܐ ܒܬ ܗܘܝܐ ܗܝ ܐܬܘܪ ܓܘܪܬܐ. ܒܣܝܡܐ ܪܒܐ، ܒܛܥܢܐ ܝܘܚ ܡܢܬܐ ܡܢܘܟܘܢ، ܘܒܬ ܗܘܚ ܚܕܪ̈ܘܢܐ ܕܥܘܕܠܐ ܒܚܘܒܐ ܘܐܝܩܪܐ ܘܫܠܡܐ، ܘܚܝܐ ܓܢܘܟܘܢ، ܘܛܥܢܢ ܡܢܬܐ ܝܘܚ ܡܢܘܟܘܢ ܓܒܐ ܕܣܝܥܬܐ ܡܪܝܙܢܬܐ ܕܠܘܡܕܐ ܐܫܘܪܝܐ، 2025، ܐܪܡܝܢܝܐ، ܝܪܒܢ. ܚܝܐ ܓܢܘܟܘܢ. ܚܝܐ ܐܬܘܪ.